ཡ་ཇུ་ལེ། ངེ་གཅེས་པའི་ལ་དྭགས་སི་མི་མང་གཟིགས་མོ་པ་ལྷན་རྒྱས་ཚང་མ་ལ། དེ་རིང་འི་བརྙན་ཐུང་བོ་ཁུར་ཏེ་ཉེ་ཞའི་མདུན་ལ་མི་མཇལ་ཁ་མེད་ཞུ་ནང་དེ་ཟུག་ཞིག་ག་མཇལ་ཏེ་གཞན་འི་ཙོགས་སི་བརྙན་ཐུང་བརྒྱུད་དེ་མི་མང་སི་ནང་མཇལ་ཅེས་པོ་ང་ཙ་པིག་ཐག་རིང་ཡང་འདུག་ག་ཅི་ཞུ་ན་ང་ངོ་མ་མི་མང་སི་ནང་ཁུག་ག་མང་རིག་འདུག་ག་ནམ་ཞིག་ངས་ཊུར་ཅོ་འགྲོ། ཡུལ་ཞིག་ག་ལྟ་སྐོར་ལ་ཆ་འགྲོ། ཡ་པབ་ལིག་ཌི་ལིང་ཅོ་འགྲོ། མི་མང་ཞིག་ངེ་ཀ་ཐུག་ག་ལེབ་བ་འགྲོ། ཅི་ཟེར་ན་མི་གུན་ནང་མཉམ་པོ་ཞག་དུང་ང་ཏང་ངོ་ཐུག་ལ་ཐུག་གིན་འདུག་པ་སང་ནས་དེ་ནས་འི་ཙོགས་སི་བི་ཌིའོ་གུན་ཅོ་ཅེས་སི་དགོས་འདོམས་ནང་འདོམས་པ་ཞིག་ཡང་མ་སོང་། ཨིན་ནའང་དེ་ནས་བུད་ཀ་ནས་དུས་ཀུན་ནས་ནང་ང་ལ་དྭགས་སི་ནང་ང་ཧ་ལང་སི་ལིང་མང་པོ་ཞིག་གི་ཁྲོད་དེ་ནས་བསོད་ནམས་དབང་ཕྱུག་སིག་མོལ་སྐུ་མདུན་ནས་ཁོང་ངི་དེ་ནས་ང་ཏང་ངི་གདམས་ཀ་ནས་དབུ་སྐྱོང་ཅིག་ཅིག་པའི་ནང་ཟེན་ཅིག་ནང་དེ་ནས་ངེ་ཀ་ཉེས་འགལ་མ་མང་པོ་ཞིག་བཀལ་ལ་མཛད། དེ་ནས་ཀ་ཉེས་འགལ་ཀུན་དེ་ནས་ཆོལ་བ་ཨིན། ཟུས་མ་ཨིན། དེ་ནང་ང་དྲང་པོ་རལ་ཉག་ཙམ་ཞིག་གི་སྤུ་ཙམ་ཞིག་ཡང་མེད་ཀ་ནས་འུ་ཡ་རི་ཁོང་ངི་སྤེལ་ལ་མཛད། བི་ཌིའོ་གསུམ་མི་ནང་ཁུག་ག་ཁོང་ངི་ངེ་ཀ་ཊར་གེཊ་མཛད། བི་ཌིའོ་དང་པོ་བའི་ནང་ང་ང་ཏི་གདམས་ཀ་ནས་དབུ་སྐྱོང་ཅིག་ཅིག་པོ་ནིང་ལ་དྭགས་ཙོང་ང་ལ་འགྲིམས་ཏེ་ནོག་ཧེ་ཟེར་ཀ་ནས་འུ་ཡ་ཅིག་སྤེལ། ངས་བསམ་ཤི་དེ་ན་འི་ཙོགས་སི་ཁོ་ཟེར་རིན་འདུག་ག་ནོག་བསམ་སྟེ་ངས་ནང་རྟགས་ཤིག་མ་བཏང་སྤེན། གཉིས་པ་བའི་ཀ་ཕྱང་ངི་ཡུལ་མི་གུན་ནས་ང་ཏང་ཧ་ཡ་ལེ་ས་ཀྱད་ནང་ཁོ་རང་སིག་མོ་ལེ་ཕྱང་བསོད་ནམས་དབང་ཕྱུག་གི་ནང་ཉོག་དྲ་ཡོད་མཁན་ཅིག་ཡོད་མཁན་བོ་ལྟས་ཏེ་ཕྱང་པའི་ཇུ་ལུས་བཏང་ཅིག་ནང་དེ་བའི་ནང་ང་ཕྱང་ངི་འགོ་པ་སོ་མ་ནང་ཡུལ་ལེ་ཁྱོག་ཐོང་གུན་ང་ནང་མཉམ་པོ་ཐུག་ཀ་ནས་ནག་ཤེས་ཁྱོངས་ཏེ་འི་བོ་ནིང་འི་མི་བའི་ཅོ་བཅུག་སྟེ་ནོག་ཧེ་ཟེར་ཀ་ནས་འུ་ཡ་ཞིག་སྤེལ་ལ་མཛད། འི་བའི་ཀ་ད་ངས་ལྟོས་ཞུ་ཅེས་བཞག་ལ་དྭགས་སི་ཨེམ་པི་ཚུ་ལ་དེ་རིང་ཚག་པ་ལ་དྭགས་སི་ལག་བག་ཙམ་ཞིག་ལ་དྭགས་སི་ནང་ང་མི་གྲངས་ཡོད་དེ་ནང་ནས་བརྒྱའི་ནང་ནས་60་70ཞིག་ང་བརྒྱ་ཐོག་ནས་60་70པར་སེན་ཞིག་ང་ཐུག་སྟེ་ཡོད་དོ། མི་སྒེར་ཐུག་ག་ནོག་གུ་རུབ་ཞིག་ཐུག་ག་ནོག་ཚོགས་པ་ཐུག་ག་ནོག་ཡུལ་པ་ཐུག་ག་ནོག་ཡུལ་ལེ་འགོ་པ་ཐུག་ག་ནོག་སར་པঞ্ಚ་ཐུག་ག་ནོག་མི་མཐུན་པའི་སྡེ་ཀའུན་སི་ལར་གུན་ནང་ཐུག་ག་ནོག་ང་ནང་མཉམ་པོ་ཡང་མང་པོ་ཞིག་གི་དེ་ཐུག་ཙ་ནས་དེ་ནས་གུ་རུབ་ཕོ་ཊོ་རྒྱབ་སྟེ་ནག་ཤ་རྒྱབ་སྟེ་ཁོ་རང་གུན་ནང་ནས་ན་ནོག་ངའང་ཕེས་བུག་གི་ཀ་བཏང་ང་ནོག་ཨིན་ནའང་ཉེ་རང་ངི་ཕྱང་ངི་ས་ཀྱད་དེ་ཀ་ལེབ་བ་ཅིག་ནང་འི་ལས་པོ་ནི་ཁོས་ལབ་སྟེ་ནོག་ཧེ་ཟེར་ཏེ་ཕྱང་པ་གུན་ནི་ཀ་འདོད་དོན་པོ་ངེ་ཀ་ཁུར་ཏེ་ཁོ་རང་གུན་ནི་ཡུལ་ལེ་ནང་ང་ཊ་ཝར་རེ་མ་སལ་ཡོད། ལམ་མེ་མ་སལ་ཡོད། ཆུའི་མ་སལ་ཡོད། ཀོ་མུ་ནི་ཊི་ཧོལ་ལེ་མ་སལ་ཡོད་ཟེར་མཁན་པོ་ཚང་མ་མ་ཤད་ད་ལ། ཉེ་རང་ངི་དེ་ནག་ཤ་བོ་བཀོལ་ཏེ་འི་ཇུ་ལུས་པོ་ནི་འི་མི་སེ་བཏང་བཅུག་སྟེ་ནོག་ཧེ་ཟེར་ཏེ་པབ་ལིག་གི་ནང་ཉེ་རང་ངི་ཟུན་ཅིག་སྤེལ་ལ་མཛད། ངས་བསམ་ཅ་ལོ་དེ་བང་ཁོ་ཤི་དེ་དབུ་སྐྱོང་ཤི་དེ་ན་འདུག་མཁན་ཅིག་ག་ཉེས་འགལ་བཀལ་ལ་འགྲོ། དེ་མ་ནེ་ད་ཨེམ་པི་ཡ་ཐུག་ཀ་ནས་ཡུལ་མང་པོ་ཞིག་ནས་ཐུགས་མི་སྐྱོ་ད་ནོག་དེ་ནག་ཤ་ཚང་མ་ང་ཕེས་བུག་གི་ཀ་བཏང་ཆ་ན་ནོག་ཐོ་རེ་རང་རང་ང་དགོས་འདོམས་སེ་ཧེ་སབ་སེ་འི་བ་ནི་འི་མི་སེ་དེ་སྤེ་ར་ལབ་སོག་ཨ་བ་ནི་ཨ་མི་སེ་དེ་སྤེ་ར་ལབ་སོག་ཟེར་ཏེ་ཟུན་ཅིག་རིག་གི་ནང་ཁྱེར་ན་དེ་སྤེ་ར་བ་ཚར་ཅེས་ཤིག་ཏན་ཏན་ལ་མི་རུག་སོང་པ་དེ་བང་ངས་ཙ་པིག་ནང་མེད་ཅོས་ཏེ་བོར་བཏང་སྤེན། ཨིན་ནའང་ནང་མེད་ཅོ་ཨིན་ཁྱེར་མཁན་བེ་ཀ་ནས་ཤ་ཡད་ནོར་འཁྲུལ་ཆེན་མོ་དེའོ་སོང་ཀྱག་ངས་ནང་མེད་ཅོ་དགོས་ཤེས་མེད་ཀ་ནོག་ཅི་ཟེར་ན་ཉེ་རང་ངི་བི་ཌིའོ་གསུམ་པ་བའི་ནང་ཁུག་ག་དེ་ནས་ཏ་རིག་གི་2སི་ཞག་ག་ཕེབ་རུ་ཝ་རི་ཏ་རིག་གི་2སི་ཞག་ག་ཕི་ཏོག་ག་ཉེ་རང་ངི་ཐོ་རེ་ང་ཏོག་ག་པོ་ལོ་གོ་རོན་ལ་སྐྱོད་ཟེར་ཏེ་སྐུལ་མ་ཅོ་ཅེས་པའི་ནང་ང་དེ་ནས་མི་མང་སེ་སེམས་སེ་ན་ངའི་སྐོར་ལ་འུ་ཡ་རིག་སྤེལ་ཏེ་ཟུན་རིག་སྤེལ་ཏེ་དེ་ནས་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལ་ཀ་ཧྲོ་ཁྲག་རླུང་ལངས་ཤུགས་ཅེས་སེ་ཉེ་རང་ངི་ཇུས་ངན་ལྡིངས་ཏེ་ཉེ་རང་ངི་འུ་ཡ་སྤེལ་ལ་མཛད། དེ་བས་ན་ཉེ་རང་ངི་ལྟོས་མོལ་ལ་མཛད། ང་ཏང་ངི་གདམས་ཀ་ནས་དབུ་སྐྱོང་ཅིག་ཅིག་པེ་ནི་ད་ནི་མིན་ད་ཧ་ལ་ཤེས་ས་ཀྱད་མང་པོ་ཅོས་ཏེ་འདུག་མིན་ད་མ་ནེ་ཁ་ལེན་མང་པོ་དྲག་པོ་བཏང་སྟེ་འདུག་མིན་ད་མ་ནེ་ད་མ་ནེ་དེ་ཟུག་ཞིག་ག་ནག་ཤེག་མཛད་པ་ལེ་མ་ནེ་གཞུང་ནང་ཉལ་བ་ཅན་ཉམ་ཆུང་ངི་པེ་ནེ་ཚང་མ་ཀྲུམ་ཞུས་ཀ་ནས་ཉེ་རང་ནག་ཤེག་ཙོགས་ཤིག་དེ་ཟུག་གི་འུ་ཡ་མི་མང་སེ་ན་སྤེལ་ལ་མཛད། ངས་དེ་བའི་ནང་ནས་སྤེ་ར་ཁག་ཅན་ཁ་ཅིག་མི་མང་སེ་མདུན་ལ་དེ་རིང་སལ་ཆ་ཅོ་ཨིན་སལ་བསམ། བསོད་ནམས་དབང་ཕྱུག་གི་ལྟོས་མོལ་ལ་མཛད། མ་ཧྲོ་ནས་ས་ཀྱད་འདུག་ཆུ་ཤོད་ནས་ས་ཀྱད་འདུག་ཨག་གླིང་ནས་ས་ཀྱད་འདུག་སྦེང་ལོར་ནས་ཀ་ནལ་100ཐ་ལེ་ས་ཀྱད་འདུག་ཡང་དེ་ས་ཀྱད་ཀུན་ནས་ཀ་རེ་ལེ་ལམ་ཡང་བཏགས་སེ་ཁྱོངས་སོག་ཧའི་ཝེ་ཡང་བཏགས་སེ་ཁྱེར་འདུག་དེ་ནས་དེ་ས་ཀྱད་ཀུན་ནས་རིན་ཕར་བཅུག་སྟེ་དེ་བའི་ཀ་ནས་ཀམ་པན་སེ་ཤན་མང་པོ་ཟ་ཅེས་སེ་བརྩོན་འགྲུས་ཅོ་རུག་ཟེར་ཏེ། མ་ནེ་ཉེ་རང་ངི་ཅི་ཞིག་ད་མ་ནེ་ཧྲང་སྤེ་རེ་ནང་ནས་ཡང་ཧྲང་སྤེ་རེ་ཉེ་རང་ངི་མི་མང་སེ་ནང་ང་སྤེལ་ལ་མཛད། མ་ཧྲོའི་སྐལ་བའི་ཀ་ངས་ཞུ་ཡིན་གཞན། འཇམ་དབྱངས་ཚེ་རིང་རྣམ་རྒྱལ་ནང་མཚམས་ཕུག་པའི་ནང་མི་སྐོར་བོ་མ་ཧྲོའི་དགོན་པ་ཡུལ་པ་ཆེ་མི་ཆེ་ཆུང་ཚང་མ་རྒྱུས་སེ་ནོག་ཤ་སྤེ་ནང་ནས་སྐྱེ་ཀ་ནས་ཕྲུ་གུ་ཞིག་ཡིན། བན་ད་བ་སེ་ས་ཀྱད་ངའི་ཕ་མེས་པོ་ནས་ཕར་ལ་མི་རུག་ཁོ་མེད་དེ་ནོག་ཁོ་དྲང་པོ་ནོག་དེ་བོ་མེད་མཁན་ལ་ཁོ་ཅང་ཁྲེལ་ཆེས་མེད་ཀྱག་ཤ་ཡད་ལ་དྭགས་སེ་མི་མང་ལ་དེ་བའང་རྒྱུས་སོང་སེ་ཉལ་བ་ཅན་ནི་ཕྲུ་གུ་ཟེར་མཁན་བོ་དེ་ཕི་ཡང་ཟེར་ཏེ་ཡིན་འགྲོ། ཡིན་ནའང་ངས་ད་ང་རང་ནང་ང་བུ་ཚ་ཞིག་ང་ཏང་ལྡན་པ་ནས་ཕར་ལ་ཡ་ནང་ང་བུ་མོ་ཞིག་ལྡན་ནང་ནང་ངི་ཕྲུ་གུ་ཞིག་ཡིན་པ་ནས་ཕར་ལ་ཁོ་རང་རང་ངི་མི་ཚེ་ན་མེ་ནད་ཅིག་ཅོ་ནོག་བརྩོན་འགྲུས་ཤིག་ཅོ་ནོག་བ་ད་ནོག་རྒན་ལ་ཆ་ནོག་པེ་ནེག་ཙ་པིག་ས་ག་ནོག་ས་ཀྱད་ཆང་ཆུང་འགྲིག་ཉོ་ནོག་ཅེས་ཡོད་ན་མི་ཚེ་ནང་ང་ང་ཏང་ཕྲུ་གུ་ཟེར་ཅེས་མེད་ན་ལེ། བག་སྟོན་བཏང་སྟེ་སྒོ་ར་སོང་སྟེ་དེ་རིང་མནའ་མ་ཁྱོངས་ཏེ་དེ་རིང་ཕྲུ་གུ་སོང་སྟེ་ཡོད་ན་རང་ང་དགོས་འདོམས་མེད་ནའང་དེ་ཕྲུ་གུ་ནི་ཕི་ཡང་བསམ་པ་བཏང་སྟེ་ས་ཀྱད་མང་ཉུང་ཅིག་རང་ང་མེ་ནད་ཅོས་ཏེ་ཉོ་ནོག་དེ་ཉོ་མཁན་པོ་ཚང་མ་མི་མང་སེ་ན་འུ་ཡ་སྤེལ་ཅེས་པོ་ཏན་ཏན་ལ་མི་འོས་པ་ནོག་ མ་ཧྲོ་ནེ་ཤ་ཡད་ཉེ་རང་ཏེའོ་མོལ་ཏེན་ཏིག་དུག་ཡ་ཉེ་རང་ཏེའོ་ཚོར་ཏེན་ཅེ་དུག། མ་ལག་མོ་ཞིག་ཡང་ཉེ་རང་མོལ་ལ་མི་རུག་ཡོད་ཀྱག་ལོ་མི་མང་སེ་ཟེར་དུག་ལོ་ཟེར་ཅེས་ཤིག་མ་ནེ། མ་ཧྲོའི་ནང་ཉེ་རང་ཏེའོ་མོལ་ཏེན་ཅེས་དུག། ཨི་གུ་ཕེ་ཀ་ན་ལེ་ཡོག་ག་ཆུ་ཤོད་པ་གུན་ལ་གོ་སེ་ཏང་ཀ་ནེ་ཀ་མན་ཌ་ཨེ་རི་ཡ་ཐང་ཡོད་ཀྱག། ཏེ་ནེ་ང་ཏང་ངི་ཆུ་ཤོད་དེ་གྱེན་ནེ་མོ་ཧ་ལ་ཞིག་ཡོང་ཅེན་རམ་པུར་ཞུས་ཏེ། ཏེ་ནེ་འོ་ཏེ་ནང་ནེ་ཁོང་ངི་ནང་མི་ཅིག་ཅིག་ག་ཏུས་ཤིག་གི་ཀ་མ་ནེ་པེ་ནེ་ཧྲན་ཏེ་གོས་དོམ་སོང་ག་རི་ཞིག་ཕིངས་པེན་ལོན་མ་འཁོར་ཞུ་ཅིག་ནང་ཏེ་ས་ཀྱད་པོ་ཁེ་མོ་བཙོང་དུག་ཟེར་ང་ཚོར། ངས་སྤེ་ར་ཏང་སྤེན་ཉེ་རང་ས་ཀྱད་པོ་ཁེ་མོ་བཙོང་ན་ངས་ཉོ་ཟེར་པ་མ་ནེ་པེ་ནེ་གོས་དོམ་རག་མ་ནེ་ང་པེ་ནེ་མགྱོགས་པ་ཏོང་མོལ་ལ་རག། ང་2015ལོ་ཀའུན་སི་ལར་ཅོས་ཀྱག། 2015ནེ་16ཐལ་ཐལ་ལིག་ལོ་གཅིག་ནང་ཕེད་ཚག་པ་ལ་ངས་ལྡེ་སྟོང་30 30ཐོབ་ཀ་ནེ་ཀའུན་སི་ལར་རི་ཏན་ཁ་བོ་བསགས་ཏེ། ཏེ་ཀ་ནན་མ་ཀ་ཐུབ་བསྟན་ཚེ་དབང་ནང་ཉམ་པོ་ང་ PA ཅོས་ཏེ་ལོ་མང་ལོ་ཁ་ཅིག་ངས་ལས་ཅོས་ཀྱག། ཏེ་ཙ་ནེ་ང་ཏན་ཁ་ཙ་པིག་ཞིག་ལྡེ་སྟོང་30 30ཐོབ་ཁན་ཏེ་ལྡེ་སྟོང་60བོ་ཀའུན་སི་ལར་རི་30ནང་ PA སྟོང་30བོ 60བོ་བསགས་སེ་བསགས་ཏེ་ཏེ་ནེ་ཆུ་ཤོད་དེ་ཀ་ནེ་ངས་འོ་ཏེ་ས་ཀྱད་ཧ་ལམ་ཀ་ནལ་དྲུག་ཐལ་ཅིག་མ་ཁེ་མོ་ཐོབ་སོང་པ་ཏེའོ་ངས་ཉོས་པིན། ངས་ཉོས་པིན་ཅི་ཡ་ཞུ་ན་ཏེའོ་སམ་ཁོ་ས་ཀྱད་ལ་ཅང་ཁོ་པེ་ཊྲོལ་རྒྱང་གོས་མེད་ཀྱག། ཁོ་མེན་ཊེ་ནེནས་ཅོ་གོས་མེད་ཀྱག། ཁོ་ཕངས་སེ་བོར་བཏང་ན་ཞག་ཤིག་ཞག་རིན་ཅིག་རྒྱལ་ལེག་ཐོབ་བ་ནོག་བསམ་སེ་ངས་ཉོས་པིན་ན་བོར་ཀྱག། ཨིན་ནའང་ང་ཏང་ངི་ཕྱང་ནེ་ཁ་ཆུ་ཙེ་བཀྲ་ཤིས་རྒྱལ་མཚན་སྐུ་མདུན་ནེ་ཡང་ས་ཀྱད་ཅིག་བཙལ་དུག་པིན། ཁོང་ང་ས་ཀྱད་ཅིག་གོས་དོམ་རག་ཟེར་པ། ངས་ཟེར་པིན་ན་ཅོ་རེད་རིན་པོ་ཁྲིག་བཏང་ན་ངའི་ས་ཀྱད་པོ་ཉེ་རང་བཏང་སྟང་ང་ང་ཁ་ལེན་བཏང་ང་ལ་པེ་ནེ་གོས་དོམ་རག་ཞུས་པིན། ཅི་ཟེར་ན་ནང་ང་བག་མ་ཁྱོངས་ཏེ་ཨིན་ནའང་ནང་མ་ནེ་དུག་སེ་ཨིད་སིམ་པེག་མེད་ར་ཅིག་ནང་ཁོ་སུ་ཚང་མ་གཉེན་དྲུང་ནང་ཡུལ་མི་གུན་ནང་བར་ལང་ཏེ་ནེ་ང་ཏང་ངི་ནང་བོ་མ་ནེ་རིན་མེད་ཅིག་ཅོས་སེ་བོར་མ་གོས་ས་མ་ཅིག་ནང་ཏེ་ས་ཀྱད་པོ་ངས་ཁ་ལེན་ན་པེ་ནེ་ཕིང་ང་ལ་ཕྱང་ནེ་ང་ཏང་བཀྲ་ཤིས་རྒྱལ་མཚན་ཁ་ཆུ་ཙེ་ཏེ་ས་ཀྱད་པོ་ངས་བཙོངས་ཏེ་ནོག། སོང་པ་ཨི་སྤེ་རའོ་ཅིག་ལག་མོ་སོང་། ཏེ་སོང་པ་ཆུ་ཤོད་ནེ་དག་ས་ངའི་མིང་ངི་ཀ་ས་ཀྱད་ཅིག་ཀ་རུའང་མེད་ཀྱག། ཧ་ལང་ཀི་ངའི་ཨ་བ་ལེ་ཆུ་ཤོད་དེ་ཐག་སྐ་ནེ་ནོག་མག་པ་སྐྱོད་དེ་ནོག། སོང་པ་ཆུ་ཤོད་དེ་ཐག་སྐ་ནེ་ནང་ནེ་ཡང་ད་རུང་ཨ་བ་ལེ་མིང་ངི་ཀ་ས་ཀྱད་མ་ནེ་མ་ལེན་ན་ཡོད་ཀྱག། སོང་པ་སང་ནེ་ཆུ་ཤོད་ནེ་ཨ་བའི་མིང་ངི་ཀ་བུ་ཚའི་མིང་ངི་ཀ་ཀ་ནེ་ཡང་ས་ཀྱད་ཅིག་དེ་རིང་ཚག་པ་ལག་མཐིལ་གང་མེད་ཀྱག། ཏེ་བས་ན་ཉེ་རང་ངི་འུ་ཡ་མ་སྤེ་ལ་མ་མཛད་ཞུས་ཏེ་ངས་ཏེ་བོ་ཞུ་ཅེས་ཨིན། ཨག་ལིང་ངི་ཀ་ཉེ་རང་ངི་ས་ཀྱད་དེ་འཕྲོ་ཞིག་ཁྱོང་ང་མཛད། ཨག་ལིང་ངི་ས་ཀྱད་པོ་ང་ཧ་མ་གོ་ཀའོ་ཟེར་ཏེན་པིན། ཅི་ཡ་ཞུ་ན་ས་ཀྱད་ཆུང་ཆུང་གཉིས་ཡོད། གཉིས་ཀ་ཨ་བ་ལེ་ཚ་ནེ་ཀ་ཡོད་དེ་ནོག། ས་ཀྱད་ཅིག་པོ་ཨ་བ་ལེ་ངའི་ཨ་བ་ལེ་སྤི་ཏུག་གི་ MES ནང་ང་ཕྱག་ལས་མཛད་ད་ནོག། སྤི་ཏུག་གི་ཡུལ་པ་མང་ཆེ་བས་ངའི་ཨ་བ་ལེ་ཤེས་ས་ནོག། བསྟན་འཛིན་རྡོ་རྗེ་ཞུ་ཨིན། MES ནང་ང་ཨ་ཞང་བཀྲ་ཤན་ཞུ་ཅེན་སྤི་ཏུག་པ་གུན་ནི། ཨ་བ་ལེ་མི་ཚེ་གང་པོ་ MES ནང་ཕྱག་ལས་མཛད་ཙ་ན་ཏེ་ནེ་ MES པ་གུན་ལ་ཀ་ཐུབ་བསྟན་སྐུ་མདུན་ CEC བཞུགས་ཙ་ནེ་ MES ཀོ་ལོ་ནི་ཞུ་ཅིག་ནང་35 བའི་ 55ནེ་ས་ཀྱད་པ་ལོཊ་པ་ལོཊ་ཅོས་སེ་གོས་སེ་བཏང་ཀྱག། འོ་ཏེ་ནང་ནེ་པ་ལོཊ་ཅིག་ཅིག་ངའི་ཨ་བ་ལེ་མིང་ངི་ཀ་ཐོབ་སྟེ་ཡོད་ཀྱག། སོང་པ་ཏེ་ཐོབ་ཁན་བོའང་དག་ས་ང་ཞེ་ནང་ང་གྲབས་སོང་སྟེ་ཨ་ཅོ་ལེ་ཡ་བཏང་སྟེ་ནོག། ད་རུང་ཤུ་གུ་གུན་བཟོ་སྟེ་གྱུར་གོས་ཤེས་ཡོད་ཀྱག། སོང་པ་ཏེ་ས་ཀྱད་པོ་ངའི་མ་ནོག། ཨ་བ་ལེ་ཀ་ནེ་ཨ་ཅོ་ལེ་ཡ་བཏང་ཁན་ནི་ས་ཀྱད་ཅིག་ཨིན་ནོག། ཡང་ས་ཀྱད་ཅིག་ཅིག་ཡོད་ཀྱག། ཨ་བ་ལེ་པེན་ཤིན་ལ་བིངས་སེ་སྟིང་ནེ་ཏེ་ནེ་ཨག་ལིང་ངི་ཡོག་པོ་ནེ་ས་ཀྱད་ཆུང་ཅིག་ཉོས་ཏེ་ཡོད་ཀྱག། ཏེ་ས་ཀྱད་ཉོ་ཁན་བོའང་ཏེ་ནེ་གཞུང་ང་ང་ཏང་ངི་ཙམ་ཞིག་པྲི་མི་ཡམ་སྐང་གོས་ས་ཊེགས་སྐང་གོས་ས་གཞུང་ང་ང་ཏང་ངི་རེ་བི་ནིའུ་སྐང་གོས་ས་ཏེ་བོ་བ་ཟབ་ཏ་སྐངས་ཏེ་ཏེ་ནེ་མ་ལག་མོ་ནང་ཉམ་པོ་ཏེ་བོའི་ཤུ་གུ་ཆ་ཚང་ཨ་བ་ལེ་མིང་ངི་ཀ་གྲུབ་སྟེ་ཡོད་ཁན་ནི་ས་ཀྱད་ཅིག་ཨིན་ནོག། ཨིན་ནའང་ཏེ་བོ་ཀྱང་མ་ཏང་ང་ལག་ཚུགས་གོལ་ཅང་ཅང་མ་ཅོ་ཡོད་པིན། ས་ཀྱད་པོ་ཆུང་ཅིག་ཨིན་ནོག། སོང་པ་ཏེ་ས་ཀྱད་པོ་ཏེ་ནེ་ན་ནིང་ང་ད་མ་ཧྲོ་ཁ་ལེན་པོ་ཧ་ལམ་ཀྲོང་ཀྲོང་པོ་སོང་སེ་སྟིང་ནེ་པག་བུ་ཙ་པིག་ལུས་ཡོད་ཁན་བོ་ཨག་ལིང་ངི་ཀ་ཁྱོངས་སེ་ཀྲིབ་ཁ་ཅིག་གི་པག་བུ་ཁྱོངས་སེ་ངས་ཀྱང་ཞིག་བཏང་སྤིན། ང་ཏེ་ཟ་ནེ་ཚོར་མི་ཁ་ཅིག་གི་ཏེ་འུ་ཡའོ་སྤེལ་དུག་ལོ། MP ཨིན་ན་འགྲུལ་ཏེ་ཀྱང་བཏང་སྟེ་ཨི་ནང་ནེ་ས་ཀྱད་ཟུམ་དུག་ཟེར་ཁན་ནི་སྤེ་ར་འུ་ཡ་ཏེ་ཟ་ནེ་སྤེལ་དུག་ལོ། ང་རྒྱུས་ཡོད་པིན། ཞག་ཅིག་ན་ཞག་ཅིག་གི་སྤེ་ར་བོ་ཅིག་ཅིག་གི་ཧྲང་སྤེར་ཞིག་བིངས་ཏེ་ཡོང་ང་ནོག་བསམ། ཨིན་ནའང་ཉེ་རང་ཙོགས་སེ་མ་ནེ་ལ་དྭགས་སི་ནེ་མི་ཕྱི་མི་ཐད་མཁས་པ་ཐད་ཉེ་རང་ཙོགས་སེ་ཞལ་ནེ་ཨི་ཙོགས་སེ་ཧྲང་སྤེར་ནང་འུ་ཡ་བཏང་ཅེས་སེ་ང་མ་ནེ་རེ་བ་མེད་པིན། ང་མ་ཨབ་སོས་སོང་། སོང་པ་ཨག་ལིང་ངི་ན་ས་ཀྱད་པོ་དག་ས་ཉེ་རང་ཏེ་ན་བོ་མོལ་ཏེ་ཨིན་ན་ཏེ་བོ་ངའི་ཨ་བ་ལེ་མིང་ངི་ཀ་ཤུ་གུ་ཆ་ཚང་ཡོད་ཀྱག། ཉེ་རང་ཏེ་སིལ་ཨོ་ཕིས་ལ་སྐྱོད་གཟིགས་ས་མཛད། བསྟན་འཛིན་རྡོ་རྗེ་མ་ཧྲོ་པའི་མིང་ངི་ཀ་ས་ཀྱད་ཀ་ནེ་ཨག་ལིང་ནེ་ཁོང་ཀ་ཅི་དུག་མི་རུག་ཟེར་ཁན་བོ་ཏེ་བོ་སོང་ཨག་ལིང་ངི་ས་ཀྱད། ད་སྐྱིད་པའི་སྤེ་ར་བོ་ཏེ་བོ་སོང་། ཉེ་རང་ཏེ་བོ་མོལ་ལ་རག། སྦེང་ལོར་ནེ་ཀ་ནལ་100ཐལ་ཅིག་དུག་ལོ། ཇུ་བག་ཤེས་ངས་ད་ཞུ་ཅེས་རག། འོ་ཏེ་ས་ཀྱད་པོ་ང་སྟོན་ནང་ང་ཨིན་ནེ་ས་ཀྱད་མེད་ད་དར་བི་དར་ཆ་རག། སོང་པ་སྦེང་ལོར་ཟེར་ཁན་ནི་ཏེ་བོ་ངས་ཏར་ཞུས་ཏེ། སྦེང་ལོར་ཙོགས་སེ་ས་ཀྱད། མུམ་བའི་ཙོགས་སེ་ས་ཀྱད། ལྡི་ལི་ཙོགས་སེ་ས་ཀྱད་གུན་ནི་ན་ས་ཀྱད་མ་ནེ་ཨིན་ཅི་ཧི་སབ་སེ་སི་ཀུ་ཝེར་ཕིཊ་ཧི་སབ་སེ་བཙོང་ང་ནོག། མ་ནེ་ཀ་ནལ་100རིག་ཏེ་ཟུག་བཏང་བཏང་ཅེས་ཤིག་ཐོབ་ཅ་ཅེས་ཤིག་ཏེ་ཟུག་ས་ཀྱད་ཅིག་མ་ནེ་ཡོང་ང་མ་ནོག། ང་ཧ་མ་གོ། ཉེ་རང་ངི་ཀ་ཅི་ལྟ་བ་ན་ཅི་ཀུན་སློང་ཁུར་ཏེ་མི་མང་སེ་ན་ཨི་འུ་ཡའོ་སྤེལ་ཏེན་ཟེར་ཁན་བོ། ངས་ཞག་མ་ཁ་ཅིག་བསམ་པ་བཏང་སྤིན། ཉེ་རང་ང་ཨི་སྤེ་ར་བོ་ཅི་ཚོར་ཏེ་ཨིན་ཧེ་བསམ་སྟེ། ཤ་ཡད་ཨི་སྤེ་ར་བོ་ཉེ་རང་ཚོར་ཏེ་ཨིན་འགྲོ། ན་ནིང་ལོ་གཉིས་གསུམ་མི་སྔན་ལ་ང་བེང་ལོར་ལ་ང་ཏང་སའུཐ་ཨིན་ཌི་ཡ་ན་ང་དགོན་པ་མ་མང་པོ་ཡོད་ཀྱག། ཏེ་བས་ན་ང་ཏང་དགེ་སློང་མང་པོ་ལ་དྭགས་ནེ་ཨ་ནེ་ཇོ་མོ་མང་པོ་ལ་དྭགས་ནེ་ཡོད་ཀྱག། སེ་ར་འབྲས་སྤུངས་དགའ་ལྡན་བཀྲ་ཤིས་ལྷུན་པོ་ཟེར་ཏེ་ཏེ་ཙོགས་དགོན་པ་ཚང་མའི་ནང་ང་ལྟ་སྐོར་ལ་སོང་པིན། ང་ཏང་དགེ་འདུན་པའི་སྤྱི་འཐུས་རྒན་ཚེ་འཕེལ་ལེ་གཉིས་ཀ། འོ་ཏེ་ཙ་ནེ་ཀར་ནཱ་ཊ་ཀའི་ཅིཕ་མི་ནིས་ཊར་ཨི་སང་སྔན་མ་བི་ཇེ་པི་གཞུང་སྲོལ་ཡོད་ཙ་ནེ་ང་ཅིཕ་མི་ནིས་ཊར་ལ་ཞིག་ཐུག་པིན། ང་ཏང་བེང་ལོར་ལ་ཡོད་ཁན་ནི་ཕྲུ་གུ་ནེ་འདོད་དོན་པོ་སློབ་ཕྲུག་གུན་ནེ་ཏེ་འདོད་དོན་པོ་ཁྱོང་ང་མཛད། བེང་ལོར་རི་ནང་ང་ས་ཆ་ཅིག་ཐོབ་སྟེ་ཏེ་བས་ཀ་ང་ཏང་ལ་དྭགས་བྷ་ཝན་ཅིག་ཡ་ལ་དྭགས་ཧའུས་ཤིག་སིག་ཉན་ན། ང་ཏང་བེང་ལོར་ལ་སློབ་སྦྱོང་ཅོ་ཡ་སྐྱོད་ཁན་གུན་ལ་ཕན་ཐོགས་ཆའོག། མཇལ་མི་གུན་ལ་ཕན་ཐོགས་ཆའོག། ནད་པ་གུན་ལ་ཕན་ཐོགས་ཆའོག་ལོ། ངའི་བསམ་ཡུལ་མ་བདེ་མོ་རག། ཏེ་བོ་ཨིན་ན་ང་ཏང་རང་སྐྱོང་ཚོགས་པའི་མིང་ངི་ཀ་ས་ཆ་ནན་དགོས་ཤེས་ཨིན་ནོག་ཞུས་པིན། སོང་པ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་བཀྲ་ཤིས་རྒྱལ་མཚན་སཱབ་ནང་མཉམ་པོ་ངས་གྲབས་ཅོས་ཏེ་ཏེ་ནེ་བཀྲ་ཤིས་རྒྱལ་མཚན་སཱབ་བི་ཀ་ནང་ངས་ཕྱག་བྲིས་ནན་ཏེ་ཏེ་བས་ཀ་ང་རང་ཨི་གེ་ཞིག་ཨེམ་པི་ཚུལ་ལ་བྲིས་ཏེ་ཀར་ནཱ་ཊ་ཀའི་ཅིཕ་མི་ནིས་ཊར་སྐུ་མདུན་ནང་ཐུག་པིན། ཁོང་ང་ཐུག་སྟེ་ངས་ཏེ་བོ་ཞུས་པིན། ང་ཞ་ལ་དྭགས་པ་ཨི་ཀ་མཇལ་མི་ནང་སློབ་ཕྲུག་ནང་ནད་པ་མ་མང་པོ་ལེབ་བད། ང་ཞ་ཏེ་འོང་ཤེས་ས་ཆ་ཅིག་བེང་ལོར་རི་ནང་ཆུང་ཅིག་ཐོབ་བད་ན་རང་སྐྱོང་ཚོགས་པའི་མིང་ངི་ཀ་ང་ཞའི་ནན་ནན་ཏེ་བ་ཕེ་ཌ་རི་ནེ་པེ་ནེ་ང་ཞ་རང་སྐྱོང་ཚོགས་པའི་ཕྱོགས་ནེ་བཏང་ཨིན། ཡང་ཏེ་བས་ཀ་ཀ་ཟུག་ལྡི་ལི་ནང་ང་ཏང་ལ་དྭགས་བྷ་ཝན་ཡོད། ཇམ་མུ་ནང་ང་ཏང་ལ་དྭགས་ཧའུས་ཡོད། ཏེ་ཙོགས་ལ་ལ་དྭགས་ཧའུས་ཤིག་བྷ་ཝན་ཅིག་བེང་ལོར་རི་ནང་རྩིག་ཨིན་ཞུས་ཏེ་ང་སྤ་སྤེ་ཕུལ་པིན། འོ་ཏེ་སྤ་སྤེ་བོ་ད་རུང་ཐག་ཆོད་དེ་ཀ་མ་ལེབ་བ་ནོག། ཨིན་ནའང་ཨུ་ཡ་བོ་ཉེ་རིང་ང་ནམ་ཅོག་གི་ནང་ང་ན་ལེབ་ཚར་ཏེ་ནོག། འཇམ་དབྱངས་ཚེ་རིང་རྣམ་རྒྱལ་ལེ་ཀ་ཀ་ནལ་ 8 སི་ས་ཆ་བེང་ལོར་ནེ་ཅོས་སེ་དུག་ཞུས་ཏེ། ཡ་མཚན་པོ་ང་ཏེ་བོའང་ཚོར་ཏེ་ས་ཆ་གུན་ན་རིན་ཐག་བཅུག་སྟེ་ཀམ་པན་སེ་ཤན་ནན་ཅེས་སི་ཕི་ཡ་རེལ་ཝེ་ལམ་བོའང་བཏགས་སེ་ཁྱེར་ཏོག་ལོ། ཧའི་ཝེ་བོའང་བཏགས་སེ་ཁྱེར་ཏོག་ལོ། ཏེ་ཙམ་པ་ཝར་ཕུལ་ཅིག་འཇམ་དབྱངས་ཚེ་རིང་རྣམ་རྒྱལ་ཡོད་ན་དྲག་པོ་རག། རེལ་ལི་ལམ་ཚང་མའང་བསྒྱུར་ཏེ་ཁྱེར་བཏང་ཅེས་ཤིག། ཧའི་ཝེ་ཚང་མའང་བསྒྱུར་ཏེ་ཁྱེར་བཏང་ཅེས་སི་ཏེ་ཁྱུད་ནང་ནུས་པ་རྩལ་བོ་ལ་དྭགས་སི་མི་མང་ངི་ཐུས་མི་ན་ཡོད་ན་ང་རང་མ་ཧེ་པག་ཚོར་ཅེས་རག། གཞན་ཁོང་ངི་མོལ་ཁན་ནི་སྤེ་ར་ཚང་མ་ས་ར་སར་རྫུན་ཨིན་ནོག། ཨུ་ཡ་ཨིན་ནོག། གྲབས་ལགས་ཨིན་ནོག། ཨིན་ནའང་ཨི་སྤེ་ར་བོའི་ནང་ང་ཐེ་ཚོམ་ཞིག་ང་ཏེ་བོ་ཡོངས། ཤ་ཡད་ཨི་སྤེ་ར་བོ་ཉེ་རང་ང་ཏེ་ཨུ་ཡ་བོ་ཚོར་ཏེ་ཨིན་འགྲོ། ལ་དྭགས་སི་ནང་ང་རེལ་ནང་ཧའི་ཝེ་བོ་ཉེ་རང་ངི་མོལ་ཏེ་ཨིན་འགྲོ། ཤ་ཡད་བེང་ལོར་རི་ཧའི་ཝེ་ནང་ཏེ་བོ་ཉེ་རང་མོལ་ཏེ་མན་འགྲོ། ཅི་ཟེར་ན་ཉེ་རི་སྤེ་ར་བོའང་མ་ལག་མོ་ཞིག་ཆ་མི་རུག་ཧ་ལེ། ལ་དྭགས་སི་ནང་ང་ཧའི་ཝེ་སྤེ་ར་བོ་ཏེ་ཟུག་མོལ་ཏེ་ཨིན་འགྲོ། ཕེ་པ་གུན་ནེ་ཕེ་ནེ་ང་ཏང་འགོ་བ་དངོས་གྲུབ་སྐུ་མདུན་རྒྱུས་ཡོད། ཕེ་སར་པན་ལ་རྒྱུས་ཡོད། ཡང་ཕེ་ཡུལ་ལི་མི་གུན་ལ་རྒྱུས་ཡོད། ཧའི་ཝེ་ཞིག་ཕེ་ནེ་ཁྱོངས་ཏེ་ཆུ་ཤོད་ནེ་ཕིངས་ཏེ་སྟག་ན་ཨི་སྟག་ནེ་ཐང་ཞུ་ནོག། ང་ཏང་ར་མི་པུ་རེ་ཐང་ཀ་སེག་ཊར་ 6 བ་ཁྱེར་ཅན་ཟེར་ཁན་ཅིག་ཨི་སང་སྔན་མ་ཀ་མི་ཤ་ནར་སེག་ཊ་རི་ཨེ་ཀེ་ས་ཧུ་ཡོད་ཙ་ནེ་མ་ཧི་ལིང་སྟང་ཨད་པིན་ཧ་ལེ། ཏེ་ཙ་ནེ་སྟག་ཞིག་བཏང་སྤེན་ཕེ་བན་དྷ་བ་སི་ཡུལ་བོ་གཞུང་ཤག་ག་ཁྱེར་ཏེ་ཏེ་ལམ་བོ་ཅོད་ཟེར་ཁན་ཅིག་ཕེ་པ་ཡུལ་ལི་མི་གུན་ན་མ་ཚེར་ཀ་ཡོད། ནམ་ངེ་ཀ་ལེབ་བ་ཅིག་དང་ང་དུན་ལ་བིངས་ཏེ་ཨེཌ་མི་ནི་སི་ཊྲེ་ཤན་ལ་དམ་བཞག་བཏང་སྟེ་ཡུལ་ཨི་ཕེ་ཡུལ་བོ་ས་ཆ་ཆུང་ཡོད་ཁན་ཅིག་ཨིན། ཨི་ཡུལ་བོའི་ས་ཆ་བོ་གཞུང་ཤག་བཏང་མི་ཉན། ཁང་པ་ཚང་མ་ཤིག་མི་ཉན། ཞིང་ཚང་མ་ཤིག་མི་ཉན་ཟེར་ཏེ་ངས་ཏེ་ཟུག་གི་བཤད་བཏང་སྟེ་ཏེ་ལམ་བོ་བཀག་སྤེན། ཨིན་ནའང་ཏེ་ལམ་བོ་པད་ལ་བཀག་སྟེ་ཡང་མ་འགྲིག་ཏེ་འོ་ན་ཏེ་འོ་ཞིག་ནེ་ཁྱེར་དགོས་ཞུ་ཅིག་དང་ཁོང་ང་ཏེ་རག་ཏེ་ནི་ལམ་བོ་ལ་དྭགས་སི་ཡར་རྒྱས་སི་ཕི་ཡ་ཨིན་ལོ། ངས་ཏེ་བོ་ཞུས་པིན། ལ་དྭགས་སི་ཡར་རྒྱས་ང་ཞ་དགོས་ས་མེད། མ་ནེ་མི་ཟེར། ང་ཞ་བའི་པཱས་དགོས་ས། ང་ཞ་སི་ཊི་ཨེགས་པེན་ཤན་དགོས་ས། ཨིན་ནའང་ཡུལ་ཅིག་མེད་ཁན་ཅོས་ཏེ་ཁྱེར་ཅེས་པོ་མི་འོས་པ་ནོག། ངས་ཏེ་བོའང་ཞུས་པིན། ད་རུང་ཉེ་རང་ཕེ་ཡུལ་བོ་ཡུལ་མཐོང་སྟེ་ནོག། གཙང་པོ་བིངས་སེ་ཨ་འོ་ཅོ་ཐང་བོ་ཚང་མ་ཉེ་ཞ་ཤ་ཡད་མིག་ནེ་ལྟ་ཙ་ནེ་སྟོང་པ་མཐོང་ང་འགྲོ། ཨིན་ནའང་ཀ་མན་ཌི་ཨེ་རི་ཡ་ཐང་བོ་ང་ཏང་སྤི་ཏུག་ཕར་ཀ་ནེ་ཟེར་ཏེ་སྟོག་གི་ཡུལ་ཟེར་ཏེ་ཆུ་ཤོད་ང་ཏང་གོང་མ་གཤམ་མ་ཡོག་མ་ཚང་མ་ཏེ་ནེ་མ་ཤོ་ཏེ་ནེ་སྟག་ན་ཐང་བོ་པུ་ར་ཧོས་ཏེ་ཡོད་ཀྱག། ཐང་ངི་ཀ་ནེ་ཉེ་རང་ང་ཀམ་པ་བོར་སེ་ས་ཆ་མི་ཐོབ། ཉེ་རང་ངི་ 40 མི་ཊར་རི་ལམ་ཁྱེར་ཅེས་ད་བོར་གཏོང་ཞུས་ཏེ་ངས་ཏེ་ཟ་ནང་ཞུས་པིན། སོང་པ་གྲོས་བསྡུར་མ་མང་པོ་སོང་། ཆུ་ཤོད་དེ་ང་ཏང་ངི་མི་མང་སེ་ཐུས་མི། མ་ཤོའི་མི་མང་སེ་ཐུས་མི། སྟོག་གི་མི་མང་སེ་ཐུས་མི། ང་ཞའི་མ་ཤོའི་ཀའུན་སི་ལར་ཨི་སི་བསྟན་འཛིན་ཆོས་འཕེལ་ལ་ཞིབ་ཞིབ་སལ་སལ་རྒྱུས་ཡོད་ཨི་སྤེ་ར་བོ་ཚང་མ། སོང་པ་ཏེ་ཀ་ནེ་སྤ་སྤེ་ཏེ་བོ་ཡོངས། ཏེ་ནེ་ཡོག་ནེ་ཅོག་ལམ་སར་ཧི་མིས་ལམ་ཞིག་ཆ་ནོག། ཏེ་བོ་སྔན་ལ་ལམ་བཞེངས་ཅན་ཡོད་དེ་ནོག། ཏེ་བོའི་ཀ་ཡང་ཧའི་ཝེ་ནན་ཏེ་ཁྱེར་དགོས་ཤེས་སི་དགོས་དོམ་མི་རུག། སོང་པ་ངས་ཏེ་བོ་ཞུས་པིན། ཀ་མན་ཌི་ཨེ་རི་ཡའི་གཞུང་ཤག་བཏང་སེ་ཁྱེར་ན་མི་མང་སེ་ས་ཆ་མང་པོ་གནོད་སྐྱེལ་ཆ་རུག། སྟག་པ་ནེ་ཨི་གུ་ཕེ་ཡུ་རེ་ཐ་མ་བཞུགས་བཞུགས་པ་ཨི་གུ་ཕེ་མལ་བ་ཕངས་སེ་ལམ་ཞིག་སྔན་མ་སྟོང་པ་ཡོང་ཅན། འོ་ཏེ་ལམ་བོའི་ཀ་བཀལ་ཏེ་ཁྱེར་རད་ན་ས་ཆ་ང་ཏང་མི་གཅིག་གཅིག་གང་ཤ་ཡད་ནོག་སན་ཆ་ཅེས་མི་རུག། ཆ་ནང་མི་རེ་པ་གཉིས་པ་ཆ་ཏོ་ཏེ་བོ་ང་ཏང་ཀམ་པན་སེ་ཤན་བཏང་སྟེ་འགྲིག་ག་ནོག་མ་ནེ་ཡུལ་ཞིག་ག་མ་ནེ་མི་འབོར་ཆེན་མོ་ཞིག་ག་ནོག་སན་ཆ་ཅེས་མི་རུག། ངས་ཏེ་བོའང་ཞུས་པིན། ཨི་ས་ཆ་ཨི་ལམ་བོ་ཁྱེར་ཏེ་ན་ཏེ་ནེ་ཕེ་ནེ་མ་ཆ་ལ་ནེ་ཁ་ཏང་ང་ཏ་རུའི་མཇུག་ནེ་བབ་ཙ་ན་སིག་མོལ་ཀེམ་པས་སི་རྒྱབ་པོ་ནེ་ཁྱེར་ནང་ཡ་དུན་པོ་ནེ་ཁྱོང་ངད་ནང་སིག་མོལ་ཀེམ་པས་ལ་ཕོག་པེ་ན་ད་ཉེ་རང་ངི་མང་ང་ཀུ་ཅོ་བཏང་ཅེས་ཨིན་ནོག། ངས་ཏེ་བོའང་ཞུས་པིན། སིག་མོལ་ཀེམ་པས་ལ་ཕོག་མ་བཅུག་ག་སིག་མོལ་ཀེམ་པས་སི་གཡས་པ་ནེ་ཡ་གཡོན་ནེ་ཨ་འོ་ཅོ་ཐང་ང་ཕིངས་ཏེ་ཨི་གུ་ཕེ་ཡུ་ར་བཞུགས་བཞུགས་ག་ཟུམ་སྟེ་ཀ་ཚག་པ་དགོས་ཤེས་ཡོད། ཏེ་ནེ་ཏེ་ཀ་ནེ་ང་ཏང་སྟག་ན་ཕབ་དགོས་ཤེས་ཨིན་ནོག་ཞུས་ཏེ་ཏེ་སྤ་སྤེ་བོ་ཏན་ཏན་ལ་ངས་ བཏང་སྤེན། ད་ཏེ་བོ་ཟེར་ཏེ་ཨིན་འགྲོ། ཤ་ཡད་འི་ལམ་བོ་ཁྱེར་ཏེ་ན་ཁོའི་མ་ཧྲོ་ཡུལ་ལ་ཕོག་བཅུག་སྟེ་ནོག། ཁོའི་ལྟོགས་ཡུལ་ལ་ཕན་བཅུག་སྟེ་ནོག། ཁོའི་ཆུ་ཤོད་པ་ཕན་མ་བཅུག་ག་ནོག་ཟེར་ཏེ་ཁོ་འུ་ཡ་ཞང་སྤེལ་སྲིད་ཅེས་ཨིན་ནོག། ཧ་ལང་ཀི་ཆུ་ཤོད་དེ་ཡུལ་ལི་ས་ཀྱད་པོ་མང་ང་ནོག་སན་ཆ་རུག་ཏེ་བོ་སྐྱོབ་པ་ལ་ལམ་བོ་ལྟག་པ་ནེ་སྟག་སེ་ཁྱེར་ཟེར་སྤེན། སྤེ་ར་ཅིག་ཏེ་བོ་ནོག་ལེ། ད་རེལ་ཝེ་ཀ་ཏེ་བོ་ནོག། ས་ཀྱད་དེ་ཀ་རེལ་ཝེ་ལམ་བོ་ཐུད་བཅུག་སེ་ཁྱེར་ཁན་བོ་ངའི་བསམ་པའི་ནང་ང་ཏེ་བོ་འདོད་པའི་སྤེ་ར་མ་ནོག། ཏེ་བོ་ཉོན་པའི་སྤེ་ར་ནོག་བསམ་མ་རག། སུའི་ས་ཀྱད་དེ་ཀ་རེལ་ཝེ་ལམ་ལེབ་བཅུག་ག་ལ་ཐད་ད་ནོག་ལེ། ཅི་ཞུ་ན་ཧའི་ཝེ་ཞིག་ཡ་རོཌ་ཅིག་ཡོང་ང་ན་ཏེ་ཐ་མ་བ་ཧ་ཏི་འགྲུལ་ཆོག་པ་བ་ག་རི་འགྲུལ་ཨིན་འགྲུལ་ཨིན་བོར་ར་ནོག་པ་ཟེར་ར་ནོག། རེལ་ཞིག་ཁ་ཏང་ང་བང་ཏང་ཁན་ཞིག་གི་ཀ་ཏེ་ས་ཀྱད་དེ་ཀ་ཏེ་རེལ་ཝེ་ལམ་བོ་ཕོག་ག་ན་སུ་ཞིག་ཡང་ཐད་ད་མ་ནོག། སོང་པ་ཉེ་རང་ངི་རེལ་ཝེ་ལམ་བོ་ཁོའི་ས་ཀྱད་ལ་ཕོག་ག་ཁྱེར་ཏེ་ནོག། ཏེ་འོ་ནོག་ཨ་འོ་ནོག་ཟེར་ཅེས་པོ་ཚང་མ་ཏན་ཏན་ལ་འུ་ཡ་ནོག། འི་བོ་མ་ནེ་དྲང་པོའི་སྤེ་ར་མ་ནོག། སོང་པ་འི་ཙོགས་སེ་འུ་ཡ་འུ་ཡ་མ་མང་པོ་ཞིག་ལ་དྭགས་སི་ནང་ང་སྤེལ་འདུག་ལོ། ད་རུང་འུ་ཡ་ཁ་ཅིག་སྤེལ་འདུག་ལོ། ང་ཏེ་བོ་ནང་རྒྱུས་ཡོད། ང་ཏང་མི་མཐུན་པའི་སྡེ་ད་མང་རིག་སྤེལ་ལ་ནོག། ཁོ་སྤེལ་ལ་དགོས། འཇམ་དབྱངས་ཚེ་རིང་རྣམ་རྒྱལ་ནང་ལ་དྭགས་སི་ཨེམ་པི་ཡ་མ་ཐད་ཁན་ནི་མི་གུན་ནི་འི་སྤེ་ར་བོ་མང་རིག་སྤེལ་ལ་ནོག། ཅི་ཟེར་ན་ཨི་ལེག་ཤན་ཡོང་བཅུག་གི་ལེབ་ཀྱི་མ་ལ་ཏེ་ནེ་མི་མང་ཚང་མ་ངའི་ཀ་ཞེན་ལོག་བཅུག་ག་ལ། ད་ཚང་མའི་སང་སེམས་པ་སྐྱོ་མོ་ང་ཏེ་ཀ་སོང་། ཉེ་རང་ངི་ཞལ་ནེ་འི་ཟུག་ཨུན་ལ་ཐུག་ཁན་འི་ཟུག་སིང་ཚར་ཁན་ནི་སྤེ་ར་སལ། ཀི་མ་ཧྲོའི་ནང་ང་ང་ཏང་ངི་ལྡམ་ཁན་ནི་མི་མང་སི་ཐུས་མི་བོའི་ཁར་ཙམ་ཞིག་གི་ཁམས་པ་སིག་སེ་འདུག་ལོ། ཅིག་ད་ང་ཏེ་བོ་རྒྱུས་མེད། ཉེ་རང་ངི་ཀ་ཁར་རི་ཚད་པོ་ཅི་ཨིན། ནང་མི་ཁ་ཅིག་ཡོད་ཁན་ལ་ཁར་ཟེར་ཏེ་ཨིན་ན། ཡ་མ་ནེ་ལེ་ཁར་ཙོགས་སེ་མཐོན་པོ་ཐོག་ཚད་དགུ་ཡོད་ཁན་བོ་ཁར་ཟེར་སེ་ཨིན། ཏེ་བོ་ཁོ་རང་མི་མང་སི་བསམ་པ་སལ་ཅེས་སི་སྤེ་ར་ཨིན་ནོག། ངས་ཉེ་རང་ཏེ་བོ་ཞུ་ཨིན། མི་ཅིག་ཅིག་གི་ཡོང་སྒོའི་ཀ་ནེ་ཅི་སྒྲུབ་བད། ཡ་ནང་ཚང་ཞིག་གི་ཡོང་སྒོའི་ཀ་ནེ་ཅི་སྒྲུབ་བད། ཏེ་བོ་ཤ་ཡད་ཉེ་རང་ནང་ཚང་ཞིག་ནང་མཉམ་པོ་མ་བཞུགས་པ། ཉེ་རང་ངི་སྟན་ཇི་ཅན་ནི་གྲོགས་ཞིག་མ་ཅིག་མེད་པ། ཡ་ཉེ་རང་ང་ཕྲུ་གུ་མེད་པ། ཤ་ཡད་ཏེ་བོ་ཉེ་རང་ང་ཧ་མ་གོ་ཨིན་འགྲོ། ངས་ཏན་ཏན་ལ་བསམ་ཅེས་ཟག། དེ་རིང་ལ་དྭགས་སི་ནང་ང་ང་ཏང་ངི་ལས་ཅོས་ཏེ་བརྩོན་འགྲུས་ཅོས་ཏེ་2015ནེ་ཕར་ལ་མི་མང་སི་ཐུས་མི་ཚུལ་ལ་ཀའུན་སི་ལར་ཚུལ་ལ་ངས་ལས་ཅོས་པིན། ཏེ་སང་ང་ན་ཀ་ཐུབ་སྟན་ནི་པི་ཨེ་འདུག་སེ་ངས་ལས་ཅོས་པིན། དེ་རིང་2019ནེ་ཕར་ལ་ལ་དྭགས་སི་ཨེམ་པི་ཚུལ་ལ་ངས་ལས་ཅོས་པིན། ང་ཨེམ་པི་པི་ཨེ་འདུག་ཙ་ནེ་ལྡེ་སྟོང་30 30ང་ཏན་ཁ་ཞིག་ཐོབ་བད་པིན། ཀའུན་སི་ལར་ལ་འདུག་ཙ་ནེ་གོ་མ་ལྡེ་སྟོང་30 30པར་ཞིག་ནེ་ཕར་ལ་ལྡེ་སྟོང་60 60ང་ཏན་ཁ་ཐོབ་བད་པིན། སི་ཨི་སི་ཡ་འདུག་ཙ་ནེ་ང་ཏང་སི་ཨི་སི་ཏན་ཁ་ཙམ་ཞིག་ཡོད་ཏེ་བོ་ང་ཐོབ་བད་པིན། དེ་རིང་2019ནེ་ཕར་ལ་ལ་དྭགས་སི་ཨེམ་པི་ཡ་འདུག་པ་ནེ་ཕར་ལ་ལྡེ་ལག་གཅིག་ནང་སྟོང་90། ད་ཏེ་བོའི་ནང་ང་ཏན་ཁ་ནང་ཏེ་ནེ་ཨེ་ལོ་ཝེན་སིས་ང་ཏང་ག་རི་ཡ་པེ་ཊྲོལ་རྒྱང་ཅེས་ནེ་བཏང་སྟེ་ཨིན་འགྲོ། ཡ་ཨོ་ཕིས་སི་ཅ་ལག་ཉོ་ཅེས་ཨིན་འགྲོ། ཅི་ཚང་མ་ལེ་ཊར་པེཌ་པི་རིན་ཊ་བཏང་ཅེས་ཨིན་འགྲོ། ཅི་ཚང་མ་བསྡོམས་སེ་ཏེ་ནེ་རྒྱ་གར་རི་ནང་ཨེམ་པི་ཚང་མ་ལ་ལྡེ་ལག་གཅིག་ནང་འབུམ་90ཏན་ཁ་ཐོབ་བ་ནོག། ཏེ་བོའི་ནང་ནེ་པེ་ནེ་མང་པོ་ཞིག་ཆ་དང་ཆ་ད་ནོག། སྤེར་ན་སི་ཇི་ཨེཆ་ཨེས་ཧེལཐ་ཀར་ཌི་ཕི་ཡ་ལྡེ་ཀིར་མོ་སྟོང་རེ་རེ་ཆ་ད་ནོག། ཡ་ང་ཏང་ངི་བི་ཇེ་པི་ནང་ང་ཚིར་ཀ་ལྡེ་མོ་ཅིག་ཅིག་ཏེ་བོའང་ཡོད་ཀྱག། པར་ཊི་ཅིག་ཧྲུལ་ལ་ལ་རྒྱ་གར་རི་ནང་ཨེམ་པི་ཨེམ་ཨེལ་ཨེ་ང་ཏང་ཙམ་ཤོད་ཏེ་ཚང་མའི་ཨེ་ཀའུན་ཊི་ནང་ནེ་ལྡེ་ཏན་ཁའི་ཀ་ནེ་ང་ཞེ་ཀོན་ཊི་བིའུཊ་ཅོ་ནོག། ངས་ལྡེ་སྟོང་གསུམ་གསུམ་ཏེ་ནེ་བི་ཇེ་པི་ཡ་ཞལ་འདེབས་པའི་ཚུལ་ལ་ཏེ་བོའི་ནང་ནེ་ཧྲར་ཧྲར་ཏན་ཁ་ཐོབ་པ་ཅིག་དང་ཁོ་རང་ཆ་དེན་ཆ་ནོག། སོང་པ་ཏེ་ཙོགས་སེ་བུད་གོ་བན་ཅིག་ཡང་ཡོད་ཀྱག། ཏེ་བོ་མི་ཅིག་ཅིག་གི་ཏན་ཁ་ཅིག་པོ་མན་པ་ལ་ཏེ་ནེ་ལ་དྭགས་སི་མི་མང་མང་ཆེ་རྒྱུས་ཡོད་འགྲོ། ཤ་ཡད་མེད་ན་ངས་ཞུས་ཏན། ཏེ་ནེ་ངའི་མི་ཚེ་གྲོགས་སྐལ་ཌོག་ཊར་བསོད་ནམས་དབང་མོ་ཨིན་ན་ཟུག་གི་བསོད་ནམས་དབང་ཕྱུག་ཉེ་རང་ཤེས་ས། ཌོག་ཊར་བསོད་ནམས་དབང་མོ་ཉེ་རང་ངི་མགོ་སྐོར་བཏང་སེ་ཨེན་ཨེལ་ཨེམ་བཙུགས་ཙ་ན་ཏེ་ནེ་ཝོ་ལན་ཊི་ཡར་མང་པོ་ཞིག་གི་ཁྲོད་ཨ་ཏེ་ནེ་བསོད་ནམས་དབང་མོ་ལའང་ཏེ་ནེ་ཉེ་རང་ནང་མཉམ་པོ་འོ་ཨིན་ན་ཙོགས་ཇོ་ཇས་པ་སྟན་ཏེ་མགོ་སྐོར་བཏང་སྐན་ནི་ཁྲོད་ཨ་ཏེ་ནེ་བསོད་ནམས་དབང་མོའང་ཉེ་རང་ནང་མཉམ་པོ་ཏེ་ནེ་ཝོ་ལན་ཊི་ཡར་ལ་འགྲུལ་ཏེ་འགྲུལ་ཏེ་དག་ས་ཁོང་ཉེ་རང་ཅི་ཨིན་ཟེར་ཁན་བོ་ཏན་ཏན་ལ་ཧ་གོ་ཏེ་ཡོད། སོང་པ་བསོད་ནམས་དབང་མོ་ལེ་དག་ས་ང་ཏང་ཧ་ཡར་ཨེ་ཇུ་ཀེ་ཤན་ཌི་པཱརޓ་མེནཊ་ནི་ནང་ང་གེ་ཛེ་ཊེཌ་ཨོ་ཕི་སར་རི་རེང་ཨིན་ནོག། ཨེ་སིས་ཊེནཊ་པྲོ་ཕེ་སར་རི་ཚུལ་ལ་ཕྱག་ལས་མཛད་ད་ནོག། དང་དེ་ནེ་ལ་དྭགས་ཡུ་ནི་ཝར་སི་ཊི་ནང་ང་ཁོང་ངི་ཨེ་སིས་ཊེནཊ་པྲོ་ཕེ་སར་རི་ཚུལ་ལ་ཨེ་པི་ཚུལ་ལ་ཁོང་ངི་ཕྱག་ལས་མཛད་ད། སོང་པ་ཁོང་ངི་ཏན་ཁ་བོའང་གེ་ཛེ་ཊེཌ་ལ་ཙམ་ཞིག་ཐོབ་བད། ཨེ་སིས་ཊེནཊ་པྲོ་ཕེ་སར་ཅིག་ག་ཙམ་ཞིག་ཏན་ཁ་ཐོབ་བད། ཏེ་བོ་ཆ་ནོག། སོང་པ་ང་ཞ་ཉིས་ཀའི་ཏན་ཁ་བོ་བསྡོམས་བཏང་ན་ཧ་ལམ་ལག་གཉིས་ཐལ་ད་འབུམ་གསུམ་མ་ཟུམ་རིག་ཞུ་ནང་འགྲིག་ཅེས་འདུག། འབུམ་གསུམ་མ་མ་ལེབ་རིག་གི་ཏེ་ནེ་ལྡེ་ང་ཞ་ཉིས་ཀའི་པེ་ནེ་བོ་བསྡོམས་ན་ཏེ་ཙམ་ཞིག་ཆ་ནོག། ཏེ་བོ་ཅིག་པོ་མན་པ་ལ་ངས་དེ་ཅིག་ངན་ལ་ཞུས། ཏེ་ནེ་ངའི་ཨ་བ་ལེ་ཨེམ་ཨེ་སི་ནང་ནེ་རི་ཊ་ཡར་སོང་སེ་པེན་ཤིན་ཅིག་བསྣམས་སེ་སྐྱོད་ཀྱག། ངའི་ཨ་ཅོ་ལེ་ལ་དྭགས་སྐའུ་ཊི་དམག་མི་ནང་ནེ་ཟུར་པ་ནོག། ཁོང་ངང་པེན་ཤིན་ཅིག་བསྣམས་སེ་སྐྱོད་ཀྱག། པེན་ཤིན་ཅིག་ཡོད་ཀྱག། ངའི་སིས་ཊར་ལ་དྭགས་སི་པུ་ལིས་སི་ནང་ཡོད་ཀྱག། ངའི་སྲིང་མོ། སོང་པ་ཕེ་མི་ལི་ནང་ང་ཅི་ཞིག་ཅོ་ནང་ཕེ་མི་ལི་ནང་སཔོར་ཊ་ཅིག་ཡང་ཡོང་ང་ནོག། ཅིག་ནང་ཅིག་གི་ཀ་ཡ་ཏོའང་ཅོ་ནོག། གྲོགས་ང་ཏང་ངི་ཞིད་མ་ཟེར་རེ་ཡ་ཨ་བ་ལེ་ཨ་མ་ལེ་ཟེར་ཏེ་མིང་སྲིང་ཟེར་ཏེ་ཚང་མས་སུ་ཚང་མས་ང་ཏང་ངི་ནང་ང་ཚང་ངི་ནང་ཡོང་ང་ནོག། ཨིན་ནང་ཀ་ཟུག་ཞིག་ཉེ་རང་ངི་འུ་ཡ་སྤེལ་ཏེ་ཀ་རོར་གཅིག་གཉིས་སི་ཁམས་པ་རྩིགས་སེ་འདུག། ཡང་མཇུག་པའི་ཀ་ཉེ་རང་མོལ་འདུག། ཀ་རོར་མང་པོའི་ཁམས་པ་རྩིགས་སེ་འདུག། སོང་པ་ཅིག་ད་ཀ་རོར་གཅིག་གཉིས་ཨིན་ན་ཀ་རོར་མང་པོ་ཨིན་ཏེ་སྤེ་ར་བོ་ངེ་རང་ལག་མོ་ཞིག་ཆ་མི་རུག། ཡང་ཏེ་ནང་ནང་སྤེ་ར་ཁག་ཅན་ཅིག་ཅིག་ངས་ཏེ་བོ་ཞུ་ཨིན། ཀ་རོར་རེ་ཀ་མ་ནེ་ལེབ་ཁོ་རང་མ་ལེབ་བ་ཡོད་ཀྱག། ངའི་ཁ་ལེན་ནི་ཁར་ཆ་བོ་ཀ་ཟུག་ཞིག་ང་ཏང་མི་ཌལ་ཀ་ལཱས་ཕེ་མི་ལི་ཞིག་གི་ཨམ་གྲོང་པ་ཞིག་གི་ཁ་ལེན་ཏང་ང་ས་རང་ངི་ཀ་ནེ་བིང་ང་ནོག། པག་བུ་རང་ངི་ནན་ཏེ་ཕིངས་ཀྱག། ཀྲ་ལུ་རང་ངི་ཕིང་ང་ནོག། རྡོ་བ་ང་ཏང་ངི་ཀ་ནེ་ཁེ་མོ་ཐོབ་འདུག་ལྟས་ཏེ་ང་ཏང་ཁྱོང་ང་ནོག། མིས་ཏི་རི་ཀ་ནེ་ཁེ་མོ་ཐོབ་འདུག་ལྟས་ཏེ་ང་ཏང་ཁྱོང་ང་ནོག། ཡ་ཏེ་ན་ཙོགས་ལ་གདུང་མ་མང་ཉུང་ཞིག་ང་ཞ་རང་ཁང་པའི་ནང་ནེ་བིངས་ཀྱག། མ་གབ་ཀ་ནེ་གདུང་མ་བོ་ནུབ་ར་ནེ་ཁེ་མོ་འདུག་བསམས་ཏེ་ཡུལ་ཁམས་ནེ་ཉོས་སེ་ཁྱོངས་པིན། ང་ཏང་ཏེ་ཡུལ་ལི་མི་གུན་ནང་ཤ་མང་ཉུང་ང་རྒྱུས་ཡོང་ཅན་ཡུལ་ཁམས་ཡ་ཞང་ཕྱུག་ལེ་ཀ་ནེ་ངས་གདུང་མ་ཉོས་སེ་ཁྱོངས་ཀྱག། མ་ནེ་ཁེ་མོ་ཐོབ་ན་བསམས་ཏེ་ལ་རྒྱབ་སེ་ཡང་ཁྱོངས་ཀྱག། སོང་པ་ཙམ་ཞིག་ཉན་ནང་ཁར་ཆ་ཉུང་ནེ་ཉུང་ཅོས་ཏེ་ཨམ་གྲོང་པ་ཞིག་གི་ཁ་ལེན་ཞིག་ཀ་ཟུག་གི་འདོད་འདུག་ལྟས་ཏེ་ཁྱོངས་ཀྱག། ད་རུང་ཏེ་ཁང་པ་བའི་བུ་ལོན་མང་པོ་ཞིག་ང་མ་གྲོང་གྲོང་པོ་ང་སོང་སྟེ་ཡོད་མ་ནེ་ད་རུང་ཁང་པའི་བུ་ལོན་ཚང་མ་འཁོར་ཏེ་ནོག་ཟེར་ན་མ་འཁོར་ར་ནོག། ཏེ་ནང་ནང་བུ་ལོན་ཆེན་མོ་ཅིག་ཅིག་ངས་སལ་ཆད་ཅོ་ཨིན། ཇམ་མུ་ཀ་ཤི་མིར་བེང་ངི་ནང་ཉེ་རང་སྐྱོད་དེ་ཀ་ནེ་མེ་གཟིགས་ས་མཛད། ཨུ་ཡ་སྤེ་ལེ་སང་ངན་ལ་ངའི་མནའ་མ་ཌོག་ཊར་བསོད་ནམས་དབང་མོའི་མིང་ངི་ཀ་ལག་40འི་ལོན་ཅོས་ཏེ་ཡོད་ཀྱག། ཏེ་ནང་ནེ་ལག་9ལོན་དེ་རིང་ཨི་སྤེ་ར་ཏང་ཞག་ཚག་པ་ལ་ལག་9འི་ལོན་འཁོར་ཏེ་ཡོད། ད་རུང་ལག་31ངའི་ཀ་ཇམ་མུ་ཀ་ཤི་མིར་གོར་མེན་ཇམ་མུ་ཀ་ཤི་མིར་བེང་ངི་བུ་ལོན་ཡོད་ཀྱག། ཏེ་བོ་ཅིག་པོ་མན་པ་ལ་ད་རུང་ང་ཏང་ཁང་པའི་སྒོ་སྐར་ཁུང་ཏག་ཁན་ཚང་མའི་ཧ་ལམ་ལག་7ཞིག་གི་པེ་ནེ་ད་རུང་ང་བཟོ་སྟེ་ཏང་དགོས་ཤེས་ཡོད་ཀྱག། ཏེ་བོ་མན་པ་ད་རུང་ཁང་པ་པེན་ཊིང་མ་ཏང་ང་ཡོད་ཀྱག། ད་རུང་ནང་ང་ཤན་བེན་ཚང་མ་ཅབ་ཅོ་ཚ་སྟེ་ཏེ་པེ་ནེ་ཚང་མ་མ་ཏང་ང་ཡོད་ཀྱག། ཉེ་རང་ང་ཨ་ཀ་ནེ་ཀྲོང་ཀྲོང་ཞིག་རྩིགས་སེ་འདུག་ལོ་ཟེར་ཀ་ནེ་སྤེ་ར་བོ་ཚོར་ཏེ་ཡོད་ཀྱག། ཨིན་ནའང་ཏེ་ཀྲོང་ཀྲོང་པོ་ཅོ་ལ་མི་ཞིག་གི་ཙམ་ཞིག་བརྩོན་འགྲུས་ཅོ་ག་ནེ་བུ་ལོན་ཁྱོང་ང་ག་ནེ་ང་ཏང་རི་སོརས་མེ་ཊི་རི་ཡལ་ང་ཏང་ཅ་ལག་སྤུངས་སེ་ཁྱོང་ང་ཏེ་བོ་ཚང་མ་ཉེ་རང་ང་ཐུགས་རྒྱུས་སྐྱོད་ད་མ་ནོག། ཨི་བོ་ནང་ཚང་ངི་སྐྱིད་ཁུར་ཁན་ཅིག་གྲོང་པའི་ཨ་བའི་སྐྱིད་ཁུར་ཁན་ཅིག་ག་ཏེ་བོ་ཧ་གོ་ནོག། ཨི་སྤེ་ར་བོ་ཚང་མ་ཉེ་རང་ཧ་གོ་ཅེས་ཡང་མེན། ཨམ་ལ་དྭགས་སི་གྲོང་པ་ཁ་ལེན་ཏང་ཁན་གུན་ན་ཧ་གོ་ནོག། ཡང་ན་ནི་ཉེ་རང་ཏེ་བོ་མོལ་ལ་མཛད། ལ་དྭགས་སི་ནང་ང་སུ་ཞིག་ཀའུན་སི་ལར་ལ་སར་པঞ্ಚ་ལ་MP་འི་བིངས་པ་ནེ་ཕར་ལ་ཏེ་མི་བོ་ཁ་ལེན་ཏང་ཆོག་ག་མ་ནོག། ཁོ་ཀུར་ཏང་སེ་མི་ཚེ་གང་པོ་འདུག་དགོས་ས་ནོག་མོལ་ཏེ་ཏེ་ཟུག་ཞིག་གི་ཆད་དོན་ལ་དྭགས་སི་མི་མང་སི་ནང་ང་ཁྱོང་ང་མཛད། ཏེ་བོ་ཆད་ན་ནི་ཁོ་ཚང་མའི་ཀ་ཅི་ཆ་ཁན་བོ་ཆ་ཅེས་སོང་མ་ནེ། ཅིག་ཅིག་གི་གྲོགས་ཞིག་མ་ཅོས་སེ་ཕྲ་ཕྲུ་གུ་ཡོད་ཁན་ཅིག་ཐོ་རེ་ཨ་བ་ལེ་ཨ་མ་ལེ་གུན་རྒས་ཏེ་ཀ་རུ་བོར་ཅེན། ཡ་རང་རྒས་ཏེ་ཀ་རུ་འདུག་ཅེན། ཕྲ་ཕྲུ་གུ་ན་མ་ང་ཏང་ཀ་རུ་བོར་ཅེན་བསམ་ཁན་ནི་ཚེར་ཀ་ཡོད་ཁན་ཅིག་གི་ནིང་ཁོ་ནང་མི་ཁ་ཅིག་གི་ཁང་པ་ཐོག་ཚར་གཉིས་ཤིག་རྩིག་ག་ནོག། ཏེ་བོ་ཉེ་རང་ངི་མཁར་མོལ་ནང་མོལ། ཚེ་ལེ་མོལ་ནང་མོལ། པུ་ལུ་མོལ་ནང་མོལ། ཏེ་བོ་ཉེ་རང་ངི་ཞལ་ལ་ཅི་ཟེར་ཁན་བོ་མོལ། གཞན་སུ་ཞིག་གི་ཨི་གུན་ནི་སྐོར་ལ་ད་རུང་ཞིབ་གསལ་ད་རུང་ཤེས་དགོས་རག་རྒྱུས་ཆ་དགོས་རག་བསམ་མ་ན་ཉེ་ཞ་ང་རང་མཉམ་པོ་འབྲེལ་བ་མཛད་ནང་འགྲིག། ཇམ་མུ་ཀ་ཤི་མིར་བེང་ངི་ནང་སྐྱོད་དེ་ངའི་མནའ་མའི་མིང་གི་ཀ་ཡོད་ཁན་ནི་ལོན་ཚང་མ་ཉེ་རང་ངི་གཟིགས་ས་མཛད། ཉེ་ཞ་ཞིབ་ཞིབ་གསལ་གསལ་ཆ་ཅེན། ཏེ་ནང་ནེ་ཡང་མ་ནེ་མ་ནེ་ད་ཨི་བེ་ན་ཅིག་ཀྲུས་ཏེ་མ་ནེ་འགྲིག་ཅེས་མི་རག་བསམ་མ་ན་ཇུ་བག་ཤིས་པུ་ལིས་ཐ་ན་སྐྱོད། འཇམ་དབྱངས་ཚེ་རིང་རྣམ་རྒྱལ་ལེ་ང་ཏང་ངི་ཁོའི་པྲོ་པར་ཊི་སྐོར་ལ་ཁོའི་ཡོང་སྒོའི་སྐོར་ལ་ཁོའི་བུད་སྒོའི་སྐོར་ལ་ཉེ་རང་ངི་ཀ་ཀ་ནུན་ནི་ཏེ་ཧེད་ཉེ་རང་ངི་FIR་ཅིག་འོ་ཏེ་ཀ་སལ་ལ་མཛད། ཞིབ་ཞིབ་གསལ་གསལ་ལག་མོ་ཅོས་ཏེ་ཁོ་རང་ཉི་མ་ཉི་མའི་རྩི་རུག་ཏང་དགོས་ནང་གཞན་ད་ཁོ་ཉི་མ་ཉི་མའི་རྩི་རུག་ཏང་དགོས་ཤིག་མེད་པ་ཨིན་ནང་ཉེ་རང་ངི་དྲི་བ་མ་ནེ་ལྕུད་ཏང་འདུག་ག་ན་ཁོ་ལ་ད་ལོའང་འགོར་ཅེས་ཨིན་ནོག། སོང་པ་ཏེ་ལྕུད་པོ་ཚང་མ་ང་ཏང་ཧྲང་དགོས། གཞན་ཨི་ཙོགས་སེ་ང་ཏང་བི་ཌིའོ་ཞིག་བརྒྱུད་དེ་ངའི་ནང་ཚང་ངི་སྐོར་ངའི་ང་རང་ངི་སྒེར་རི་མི་ཚེ་སྐོར་ལ་ཁོ་མོལ་དགོས་ཤིག་ཡོང་ད་མ་དགོས་པ་ཅི་ཟེར་ན་ཡུ་ཁོ་མི་མང་སི་འདོད་དོན་ཨིན་མ་ནོག། ལ་དྭགས་སི་ཡུལ་ལི་ཆེ་བ་ལ་རྒྱ་ནང་ཡུལ་ལི་སྤེ་ར་ཨིན་མ་ནོག། ཡུ་མི་སྒེར་རི་སྤེ་ར་ཨིན་ནོག། ཨིན་ནའང་ང་ཨབ་སོས་པོ་ཏེ་ཕིའ་སོང་སེ་འུན་ལ་ཐུག་སྟེ་ང་ཤད་དགོས། ཉེ་རང་ངི་པར་སོ་ནལ་ཨ་ཊེག་ཏང་སྟེ་ནོག། ཨི་བོ་ཉེ་རང་ང་ཧ་གོ་ཡོད་ན་ཉེ་རང་ཏེ་ལེ་བལ་ནེ་ཐུར་ལ་བུད་དེ་ཉེ་རང་མ་ནེ་ཁྲུ་ཆུ་ནང་ནེ་ཡང་ཐུར་ལ་བུད་དེ་ནོག། ད་ཨི་སྤེ་ར་བོ་ཉེ་རང་ངི་ཁེ་ཀ་ལེབ་པ་ནེ་ཕར་ལ་ལ་དྭགས་སི་མི་མང་སི་ངའང་རྩི་བ་ཅོད་པིན། ཉེ་རང་ལ་དྭགས་སི་གཞོན་ནུ་གུན་ཙོགས་ལ་དང་དེ་རིང་གཞོན་ནུ་མང་པོ་ཞིག་གི་ཉེ་རང་ཀ་ཟུག་གི་ཉེ་རང་ཞལ་ནེ་ཅི་མོལ་ཁན་བོ་དྲང་པོ་ཨིན་ནོག་ནང་བསམས་ཏེ་ཉེ་རང་རྩི་བ་ཅོད། ཏུ་ཞིག་ག་ངའང་རྩི་བ་ཅོད་པིན། ཉེ་རང་ནེ་པཱལ་ནེ་ལོགས་ཏེ་ཁྱོང་ཁན་ནི་གྲལ་ལ་ང་ཞ་ཨིན་པིན། ཉེ་རང་ལ་དྭགས་སི་ནང་སྐྱོད་དེ་ཤི་དེ་ན་བཞེངས་དགོས་སོག་ཟེར་ཁན་ནི་གྲལ་བོའང་ང་ཞ་ཨིན་པིན། ཇམ་མུ་སིལ་ཙ་ནེ་ཉེ་རང་ཏེ་ཙ་ནེ་ཤེས་ས་ཏོ་མེད་ཏོ། ཇམ་མུའི་ནང་ང་མི་འདྲ་མི་འདྲ་སེ་མི་ནར་ཅོས་ཏེ་ཉེ་རང་པླེཊ་ཕོམ་ཏང་ཁན་ང་ཞ་ཨིན་པིན། ཏེ་ཙ་ནེ་རིག་འཛིན་དཔལ་འབར་CEC་ཡ་བཞུགས་ཙ་ནེ་ང་རང་ཕོན་ཏང་སེ་སིག་མོ་ལ་ཡང་ཅུག་ཅི་ཡ་ལོགས་ཏེ་ཁྱོང་མེད་ལེ་ཟེར་ཏེ་དྲི་བ་ཅོ་ཁན་ང་རང་ཨིན་པིན། དེ་རིང་ཏན་ཏན་ལ་ཨི་ཉེ་རང་ངི་ཅོ་བཟོ་དུག་བཟོ་ཚང་མ་མི་མང་སེ་ན་འུ་ཡ་སྤེལ་བཟོ་རྫུན་ཏང་བཟོ་གྲབ་ལག་ཅོ་བཟོ་ཚང་མ་ཐོངས་ཏེ་ཏན་ཏན་ལ་འགྱོད་པ་ཡོང་བ་རག། ཅི་ཉེ་རང་ངི་ཨི་ཙམ་ཉེ་རང་ངི་རྒྱབ་ནེ་ཨི་ཙམ་མི་མིག་བཙུམས་སེ་ཅི་བང་ཏང་སྐྱག་ཧ་ལ་བསམས་ཏེ་བདེན་པའི་ཚེར་ཀ་ཡོང་བ་རག། སོང་པ་དེ་རིང་ལ་དྭགས་སི་གཞོན་ནུ་གུན་ལ་ངས་ཏེ་བོ་ཞུ་བ་ཕུལ་ཨིན། ང་ཏང་ཀ་དབང་ཕྱུག་སྐུ་མདུན་ནེ་ཅི་མོལ་ལད་ནང་གཞན་ད་སུ་ཚང་མ་དག་ས་ཡོན་ཏན་ཡོད་ཀྱག། རྣམ་དཔྱོད་ཡོད་ཀྱག། རིག་པ་ཡོད་ཀྱག། རྩལ་ཡོད་ཀྱག། ཨིན་ནའང་མི་ཅི་ཟེར་ལ་མ་ཉན་ཅི་ཅོས་ལ་ལྟོས་ཟེར་ཁན་ནི་སྤེ་ར་ཡོང་ཅེན། སོང་པ་ངས་ཨི་ཙམ་ཞིག་མ་ནེ་མི་ཞུ། ཏེ་ནེ་ཡང་ཨི་ཙོགས་སེ་སལ་ཆ་ཅོ་བ་དགོས་སད་ན་ ཁོ་ང་ཏང་མི་མང་སེ་ཕྲོ་མཇལ་ཨིན་མ་ནེ་གཞན་པར་སོ་ནལ་མེ་ཊར་ཞིག་མི་སྒེར་རི་སྐོར་ཞིག་མི་མང་སེ་ན་གྲོས་བསྡུར་ཅོ་ཅེས་པོ་མ་ཁག་ཅན་ཞིག་ཡང་མ་ནོག། ཅི་ཟེར་ན་ཁོ་མི་ཞིག་ག་མི་ཚེ་ཞིག་གི་ནང་ང་སུ་ཚང་མ་རང་རང་ངི་མེ་ཧནད་ཅོས་ཏེ་རང་རང་ངལ་བ་ཅན་ནི་ནང་ང་སྐྱེ་ནང་ངལ་བ་ཅན་ནི་ནང་ང་ངལ་བ་ཅན་ནི་ཚུལ་ལ་མི་ཤི་ཅེས་སི་མེ་ཧནད་པོ་ཅོ་དགོས་ས་ནོག། ཏེ་བོ་ང་ཏང་རང་ངི་ཡ་ང་ཏང་ངི་ཕ་མའི་སྐོར་ལ་བསམ་པ་སལ་ལ་ནང་གྲོགས་ཞི་མ་རེ་སྐོར་ལ་བསམ་པ་སལ་ལ་ནང་ཕྲུ་གུའི་སྐོར་ལ་བསམ་པ་སལ་ལ་ནང་མ་གཙང་མའི་ཐོག་ནེ་ང་ཏང་ང་ཁྲིམས་སི་ཐོག་ནེ་མ་ལག་མོ་སྡིག་པའི་ནོར་མན་ཁན་དགེ་བའི་ཐོག་ནེ་ང་ཏང་ང་ཙམ་ཞིག་ཅི་བད་དེ་ཅོ་ཡ་ཉན་ན་ནང་ཏེ་བོ་ཅང་ཁོ་རྩོག་པོ་མ་ནོག། སོང་པ་དེ་རིང་མི་ཞིག་ག་ང་ཏང་ངི་ཙམ་ཞིག་མེ་ཧནད་ཅོས་ཏེ་ང་ཏང་ཨི་ཙོགས་སེ་ཡུལ་ལ་ཞབས་ཏོག་ཞུ་ཨིན་ཞིག་ནང་ཏེ་ནང་ནང་ཊའིམ་ཙ་པིག་ཕིངས་ཏེ་དུས་ཙ་པིག་ཕིངས་ཏེ་རང་ངི་མི་ཚེ་སྐོར་ལ་ཅོ་ཅེས་སི་ང་ཏང་ངི་བརྩོན་འགྲུས་ཤིག་ཅོ་ན་ཏེ་བོའི་ཀ་ཨི་ཙོགས་སེ་ཉེས་འགལ་བཏང་སེ་མགོ་གནོན་བཏང་སེ་ཚོད་བཅད་བཏང་ཅེས་སི་བརྩོན་འགྲུས་མཛད་ད་ན་ཨི་བོ་ཏན་ཏན་ལ་སེམས་པ་སྐྱོ་མེད་སྤེ་ར་ནོག། སྦེང་ལོར་རི་ས་ཀྱད་ནང་འབྲེལ་ཏེ་ཤ་ཡད་ཡ་ཉེ་རང་ཏེ་འུ་ཡ་བང་ཚོལ་ཏེ་ཨིན་འགྲོ། སྦེང་ལོར་ནེ་ཧ་ལམ་ད་དག་ས་ང་ཏང་གནམ་གྲུ་ལེབ་བ་ནོག། ཏེ་མ་ནེ་གན་ཊ་6་ཞིག་ག་རི་ནང་སོང་སྟེ་བེ་ལ་ཀུ་པི་ཟེར་སེ་ས་ཀྱད་དེ་ཀ་ཀ་རུ་བ་བཀྲ་ཤིས་ལྷུན་པོའི་དགོན་པ་ཡོད། ཏེ་དགོན་པའི་ཉེ་འགྲམ་མ་ཏེ་དགོན་པའི་མདུན་བོ་ང་ཏང་ལ་དྭགས་པ་མ་མང་པོ་ཞིག་གི་ས་ཀྱད་ཆུང་ཆུང་ཆུང་པ་ལོཊ་ཅོས་ཏེ་ང་ཏང་ཉོས་ཏེ་ཡོད་ཀྱག། ཏེ་བོ་ང་ཏང་ལ་དྭགས་པ་ཚང་མ་མང་ཆེ་རྒྱུས་སོང་སྟེ་ཡོད་དོ། འོ་ཏེ་ལ་དྭགས་སི་མི་མང་སེ་ང་ཏང་མི་མང་པོ་ཞིག་གི་ཏེ་ནེ་ས་ཀྱད་མ་གཙང་མའི་ཐོག་ནེ་ལག་མའི་ཐོག་ནེ་ཉོ་ཁན་པའི་ཁྲོད་ནེ་ཏེ་ནེ་ང་མང་པོ་ཞིག་གི་ཏེ་བོ་ཞུ་བ་རག། ཉེ་རང་ཨི་བའི་ནང་ནེ་ས་ཀྱད་ཅིག་ཆུང་ཅིག་ཉོ་དགོས་ཤེས་ཨིན་ནོག། ཅི་ཞུ་ན་ཨི་ཀ་མོ་སམ་ལྡེ་མོ་ནོག། ཐོ་རེ་ང་ཏང་ཨ་བ་ལེ་ཨ་མ་ལེ་ཀུན་རྒས་ཏེ་མ་ནེ་ང་ཏང་དགོན་པ་ཀུན་ན་སྐོར་ར་རིག་དང་ཕྱག་རིག་ས་ཙོགས་སེ་མོ་སམ་ལྡེ་མོ་ཀུན་ནི་ན་བོ་ར་ལྡེ་མོ་འདུག་ཞུས་པིན། ངས་ཞུ་རག་པིན། ངས་ཏེ་བོའང་ཞུས་པིན། ང་ནི་མ་ནེ་ཉོ་ཅེས་སི་པེ་ནེའང་མེད། ཞུས་པིན། སོང་པ་ཁོང་ཏེ་བོའང་མོལ་ལ་རག། ཨི་བའི་ནང་ང་ཏང་ཉེ་རང་ཙོགས་སེ་ཨིན་ན་ལ་དྭགས་སི་ཨེམ་པི་ཡང་ཨི་བའི་ནང་ཡོད་ཟེར་རད་ན་ཏེ་ནེ་ཏེ་ཡུལ་ལེ་ང་ཏང་ཏེ་ཀ་ཚུགས་ཅེས་ཅན་ནི་ལ་དྭགས་པ་ཀུན་ན་མགོ་གནོན་ཡོང་ཅེས་མ་ནོག། ཡ་ཉེ་རང་ངི་མིང་བོ་ཁུར་ཏེའང་ཏེ་ནེ་ཨི་བའི་ནང་ང་ཐོ་རེ་ཆུ་རན་དགོས་ས་འགྲོ། ལའིཊ་རན་དགོས་ས་འགྲོ། ལམ་ཁྱོང་དགོས་ས་འགྲོ། ལ་དྭགས་སི་མི་གྲངས་མ་ནེ་100་200་ཞིག་ག་ཕན་ཐོགས་ཅེས་འདུག་མོལ་ཏེ་ཏེ་ཟུག་གི་སྤ་སྤེའང་ཡོངས། སོང་པ་ངས་བསམ་པ་མང་པོ་བཏངས་པིན། སོང་པ་ཏེ་ནང་ནེ་བསམ་པ་བཏངས་སེ་སྟིང་ནེ་ངས་ཡང་བསམ་ཨ་བ་ལེ་ཨ་མ་ལེ་ཀུན་རྒས་སེ་སྟིང་ནེ་ཡ་རང་རྒས་སེ་སྟིང་ནེ་ཡ་ཐོ་རེ་ཨ་ཀ་སུ་ང་ཏང་ཤེས་ཁན་ཅིག་མཇལ་ལ་ཆད་ན་ཅིག་ཅིག་ག་འདུག་སེ་ནང་ཞིག་ཆུང་ཅིག་ནང་མིག་གཉིས་འབྱོར་ན་བསམས་ཏེ་ང་ཏང་མར་ལ་12་ཐལ་ཅིག་གི་ས་ཀྱད་ཅིག་ངས་ཏེ་བའི་ཀ་ཉོས་ཏེ་ཡོད། ཅང་ཀ་ན་ལེ་ནང་མ་ནོག། ཀ་ནལ་100་དང་བོར་ཏོང་མར་ལ་12་ཐལ་13་མ་ཟུམ་རིག་གི་པ་ལོཊ་ཅིག་ཅིག་ཨིན་ནོག། ཏེ་བོ་དག་ས་ལ་དྭགས་པ་ཀུན་ནི་ཀ་ཀ་ཉོས་ཏེ་ཡོད། ཏེ་ན་ཁྲོ་ཨིན་ནོག། ངའི་ལིས་པའང་ཏེ་ན་ཁྲོ་ཨ་ཉེ་ཞ་ཐོབ་བ་ནོག། ཡང་ཏེ་མར་ལ་12་ཐལ་ཐལ་ལེ་ས་ཀྱད་པོའང་ད་རུང་པེ་ནེ་པུ་ར་བཏང་མ་ཚར་ར་ཡོད། ལག་7་ནང་ང་ཏང་སྟོང་50་འབུམ་7་ནང་ཕེད་དེ་པེ་ནེ་ཏེ་ནེ་ང་རང་ངི་སེ་ལ་རི་ཨེ་ཀའུན་ཊི་ནང་ནེ་ཨོན་ལའིན་ཊྲན་ཟེག་ཤན་བརྒྱུད་དེ་བེངཀ་ཊུ་བེངཀ་ཊྲན་སི་ཕར་བཏང་སྟེ་ཡོད་ཀྱག། སོང་པ་ཨི་བའི་ཀ་ནེ་ཧ་གོ་གོས་ས་ནོག། ཨི་ང་ཏང་ཨི་ཚོང་པོ་གཙང་མ་ཨིན་དྲག། ཨི་བོ་ཅང་ནག་ཚོང་མན་དྲག། ཨི་བོ་བེ་ན་མི་པྲོ་པར་ཊི་མན་དྲག་ཞུས་ཏེ་ཅིག་ཅིག་གི་སེ་ལ་རི་ཨེ་ཀའུན་ཊི་ནང་ནེ་ཨོན་ལའིན་ཊྲན་ཟེག་ཤན་བཏང་ངད་ན་ཏེ་བོ་ང་ཏང་ཨི་ལས་དཀར་པོ་ཞིག་ག་མ་ནེ་ནག་པོ་ཞིག་ག་ཤ་ཡད་སུ་ཡང་བཏང་མེད་འགྲོ། ཏེ་བོ་ཅིག་ཞུ་ཅེས་ཨིན། ཉམ་པོ་ད་རུང་ཏེ་བའི་ཀ་ང་བུ་ལོན་མང་པོ་ཞིག་ཤལ་དགོས་ཤེས་ཡོད་ཀྱག། ཏེ་བུ་ལོན་ཀུན་མ་འཁོར་ར་ཅིག་ནང་ད་རུང་ཏེ་ས་ཀྱད་དེ་ཤུ་གུ་ཀུན་ནང་ངའི་མིང་ངི་ཀ་མ་འགྲུབ་པ་ཡོད་ཀྱག་པ། ཨིན་ནང་ཉེ་རང་ངི་འུ་ཡ་བོ་ང་ལ་ལུང་པའི་ནང་སྤེལ་ཚར་ཏེ་ནོག། ཡུལ་ལེ་ནང་ཁུག་ག། སོང་པ་ཉེ་རང་ངི་ཅི་མོལ་ལད་ནང་ཏན་ཏན་ནན་ནན་མཛད་དེ་ཏེ་ནང་ནང་ཐེ་ཚོམ་ཡོད་ན་ཉེ་རང་ང་དྲིས་ནང་འགྲིག། ངས་ཉེ་རང་ཞུ་ཨིན་ཀ་བོ་ཀ་ཟུག་སལ་ཆ་ཅོ་ཨིན་ཞུས་ཏེ། སོང་པ་སང་ནེ་སྦེང་ལོར་རི་ཀ་ཀ་ནལ་100་འདུག་ཟེར་ཅེས་ནང་ཆུ་ཤོད་ནེ་ས་ཀྱད་མང་པོ་འདུག། མ་ཤོ་ནེ་ས་ཀྱད་མང་པོ་འདུག། ཨག་གླིང་ནེ་ས་ཀྱད་མང་པོ་འདུག་ཟེར་ཅེས་པོ་ཚང་མ་ཉེ་རང་ངི་དོན་མེད་དེ་འུ་ཡ་སྤེལ་ཏེ་ནོག། ཡང་ཉེ་རང་ངི་འུ་ཡ་སྤེལ་ཅེས་པའི་ནང་རྒྱུ་མཚན་ཅིག་ད་ཉེ་རང་ཀ་ནེ་མེད་ཡོད་དོ། ཨི་ལེག་ཤན་ལེབ་ཀྱི་ནོག། ཉེ་རང་ངི་མི་མང་སེ་ནང་ང་པོ་ལོ་གོ་རོ་ནེ་གསུང་ཤད་དེ་ནང་ཉེ་རང་ཏེ་བོ་མོལ་འདུག། ཀི་ཁ་ཐོག་གི་མོ་དི་སར་ཀར་ད་རྒྱལ་ལ་འདུག་པ། ཨ་མིད་ཤ་རྒྱལ་ལ་འདུག་པ། བི་ཇེ་པི་རྒྱལ་ལ་འདུག་པ། ཨི་གཞུང་ང་པར་དེ་འདུག། པར་ད་བོ་ནང་འཐེན་དགོས་སོག་མོལ་འདུག། ཉེ་རང་ངི་ཡ་ན་ནི་ཁ་ཏང་མོལ་སལ་ཇེ་ཊི་ཨེན་ཀོ་ཧ་ར་འོ་མེ་རེ་ཀོ་ལེ་ཨའོ་མོལ་ལ་མཛད། ཉེ་རང་ངི་ཀུན་སློང་མུ་ནི་ཉེ་རང་ཏེ་བོ་མཐོང་འདུག། ཡ་ཉེ་རང་ཨེམ་པི་ཨེ་བཞེངས་ཅེས་སི་འདོད་པ་ཡོད་ན་ཉེ་རང་ཞལ་སལ་ཏེ་མོལ་སལ། ཁོ་མི་མང་མང་གཙོ་རིང་ལུགས་སི་ནང་ང་ཉེ་རང་ཨམ་ཨདམི་པར་ཊི་ནེ་བཞེངས། ཉེ་རང་ཀོང་རེས་ནེ་བཞེངས། ཉེ་རང་ཨིན་ཌི་པེན་ཌེན་ཊ་ལ་བཞེངས། ཉེ་རང་ཀ་ནེ་བཞེངས་ནང་ཁོ་ཨི་ཙམ་ཞིག་གི་འུ་ཡ་ནང་རྫུན་སྤེལ་དགོས་པོ་ཡོད་མེད་ཀྱག། ཉེ་རང་ངི་འཆར་གཞི་རྒྱལ་ལ་ཅི་ཡོད། ལྟ་བ་རྒྱལ་ལ་ཅི་ཡོད། ཀུན་སློང་རྒྱལ་ལ་ཅི་ཡོད། ཏེ་བོ་མི་མང་སི་མདུན་ལ་མོལ་ཏེ་ན་ཉེ་རང་བཞེངས་ས་མཛད། ཐད་ན་ངའང་བོཊ་བཏང་ཅེས་ཨིན་ནོག། མ་ཐད་ན་ངའང་བཏང་ཅེས་མ་ནོག། ཁོ་སོང་པ་ལ་དྭགས་སི་ནང་ཁུག་ག་ཁོ་ཏེ་ཟུག་གི་འུ་ཡ་སྤེལ་དགོས་ཤེས་ཤིག་མ་ནེ་མེད་ཀྱག། ཏེ་ནང་ནེ་ཉེ་རང་བི་ཌིའོ་ཅིག་ཅིག་གི་ནང་ད་ཏེ་ཙམ་ཚག་པ་མོལ་འདུག། ཏེ་ཙམ་ཚག་པ་མོལ་འདུག། ད་ང་ཨེག་སི་ཌེན་ཅིག་ཙོགས་ཤིག་ཅོ་ཁན་ཅོ་སེ་སད་ཅེས་སི་འཆར་གཞི་ཡང་ལྡིང་འདུག་མོལ་ལ་མཛད་འདུག། ཇུ་བག་ཤིས། ད་ཉེ་རང་ངི་ཨི་ཙམ་ཞིག་ད་འུ་ཡ་སྤེལ་ལ་མ་མཛད། ལ་དྭགས་སི་ནང་ང་སུ་མི་ཞིག་ཡོད་ནང་མི་མ་ནེ་དུཤ་མན་ཆ་ན་ཧའི་ཀོརཊ་སུ་པྲིམ་ཀོརཊ་ན་ལོ་མང་པོ་ཀེས་ཆ་ཁན་ནི་མི་རིགས་ཡོད་ནང་སད་སྟུབ་བེ་ཀ་ད་མ་ནེ་ལེབ་བ་མེད་འགྲོ་ངས་བསམ་མ་རག། སོང་པ་ ཨི་ཙམ་ད་ང་ཏང་ཁོ་དུཤ་མན་ནང་མ་ཆ་ནོག། ད་རུང་སྲིད་དེ་ཕྱོགས་ནེ་ཙ་པིག་ལྟ་བ་སོ་སོ་རིག་ཡོད་ཅེས་མ་ནེ་ལ་དྭགས་སི་ཕི་ཡ་ཚེར་ཀ་ཁུར་ཁན་ནི་ཁོ་ང་ཞའང་ཨིན་ནོག། ལ་དྭགས་སི་མི་ཕྲུག་ཨིན་ནོག། ལ་དྭགས་སི་ན་དུག་ཅེས་ཨིན་ནོག། ལ་དྭགས་སི་ས་ཆ་དེ་ཀ་སྐྱེས་ཏེ་ནོག། ལ་དྭགས་སི་ས་ཆ་དེ་ཀ་ཤི་ཅེས་ཨིན་ནོག། ཐོ་རེ་ཀུར་སི་ཀ་ཡོད་དོ་མེད་དོ་ལ་དྭགས་སི་སྐྱིད་སྡུག་ལ་དྭགས་སི་ཕོ་ཕས་ཀུན་ལ་དྭགས་སི་གཉེན་དྲུང་ནང་ཉམ་པོ་འགྲུལ་ཅེས་ཨིན་ནོག་མ་ནེ། ཉེ་རང་ངི་ཀ་འུ་ཡ་སྤེ་ལ་ད་འུ་དྱོག་པ་ཏི་ཡ་ཌིམས་ཏེ་ནོག། ད་མ་ནེ་བཟོ་གྲྭ་ཁང་ཆེན་མོ་ཌིམས་ཏེ་ནོག། ཕ་ལ་ན་ཌིམས་ཏེ་ནོག་ཟེར་ཁན་བོ་ཚང་མ། གུ་རུབ་ཞིག་ག་ནི་ཉེ་རང་ངི་བི་ཌིའོ་ཀུན་གཟིགས་ཏེ་ཧབ་གོ་དང་ཤོད་ད་སྤྲོ་ས་མ་རག། ད་ཨི་མི་བེ་ཙམ་ཞིག་གི་འགྲོ་ཟར་ཧྲུལ་ལ་ཧེ་བསམ་བསམ་རིག་ཡང་འདུག། ཨིན་ནང་ཁོ་ང་ཏང་དང་དེ་རིང་དུས་སེ་ང་ཏང་གཞོན་ནུ་ཀུན་ལ་མི་ཚང་མ་སུ་ཚང་མ་ཡོན་ཏན་ཐོབ་ཁན་རྣམ་དཔྱོད་ཅན་རིག་པ་ཅན་ཨིན་ནོག། སུ་ཞིག་ཡང་རྫུན་བཏང་ཅེས་སི་མགོ་སྐོར་བཏང་ཅེས་སི་སྐབས་མ་ནེ་མེད་དོ་ས་མ་རག། ཨིན་ནང་འུ་ཡ་རིག་པར་པ་ལ་སལ་ཆད་མ་ཅོ་ན་དེ་འུ་ཡ་བོ་དྲང་པོ་རང་ཐེས་ཆ་ཏིག་འདུག་བསམས་ཏེ། དེ་རིང་ངས་མི་མང་ལྷན་རྒྱས་ཙ་པིག་ཞིག་ཉེ་ཞའི་ཀ་ནེ་དགོངས་པ་ཞུ། ཉེ་ཞ་སུན་ནང་དེ་རིང་ང་ཨི་བི་ཌིའོ་བོ་མི་ཅོ་ཁ་མེད་སོང་། གཞན་ཡོད་མན་པ་ལ་དྭགས་སི་ལ་རྒྱ་ལུགས་གསུམ་ནང་སྲུང་སྐྱོབ་བི་སྐོར་ནང་ཅི་ས་གང་ཐོག་ག་མི་མང་སི་ཁྲོད་ཐོ་རེ་པར་ལི་མེན་ཊ་སེ་ཤན་ཚར་ཏེ་སྟིང་ནེ་ང་མི་མང་སི་ཁྲོད་མཇལ་ཨིན། མི་མང་སི་མདུན་ལ་ལངས་ཏེ་མའིག་བཏང་སྟེ་ངས་སལ་ཆད་ཙམ་ཞིག་ཅོ་དགོས་ཤེས་ཡོད། ལ་དྭགས་སི་དོན་རྩེ་སྐོར་ལ་མ་ནེ་ཨིན་ཅི་ཅིག་གང་རྒྱབ་བ་མ་ནུས་ས་མ་ནུ་ར་ལ་མ་སྤོབས་པ་ནང་ཉམ་པོ་ཀ་དྲང་པོ་བེ་ཀ་ང་རང་ཡིད་ཆེས་ཅོད། ཀ་བདེན་པ་བེ་ཀ་ང་རང་ཡིད་ཆེས་ཅོད། ཡང་ཀ་གསལ་པོ་ང་ཧ་གོ་ཏེའོ་ངས་མི་མང་སི་མདུན་ལ་རེ་རེ་ནང་རེ་རེ་ཅོས་སེ་སལ་ཆད་ཅོ་ཨིན་ཞུ་ཅེས་ནང་ཉམ་པོ་ངས་ཉེ་ཞ་ཚང་མ་ཡང་ལན་ཅིག་ཞུ་ཞུ།